ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝຄົນນັ້ນນີ້ນະສາຫັດມາກໆ ຈິງໆ. ມາຕໍ່ເນາະ ມາຕໍ່ ມາຕໍ່ຈາກຊົ່ວໂມງທີ່ແລ້ວ ຕໍ່ຈາກຊົ່ວໂມງທີ່ແລ້ວ. ມື້ນີ້ນີ້ພວກເຮົາມີເວລາໜ້ອຍໜ້ອຍເນາະ. ຕອນແລງນີ້ສະດວກກັນບໍ່ນີ້ນະ? 6 ໂມງຫາ 8 ໂມງນີ້ 6 ໂມງຫາ 8 ໂມງ ກະ ພະອາຈານຊິສອນຕໍ່ເລີຍບໍ່? ແມ່ນ ເຮົາກະຢຸດ 4 ໂມງໃຫ້ເດັກນ້ອຍເລີກໂຮງຮຽນ ແລ້ວກະ 6 ໂມງແລ້ວເຮົາກະສອນໄປຮອດ 8 ໂມງ ກະຈະໄດ້ມີການສົນທະນານຳເນາະ. ບໍ່ຢາກໃຫ້ແຮງດົນໆ ແຮງດົນໆ ໄດ້ຮຽນຫັ້ນນະ. ເພາະວ່າອັນນີ້ຍາກເດ້ສຳລັບຜູ້ນ້ອຍ ເພາະວ່າໜຶ່ງກັບຫ້າບໍ່ໄດ້ຮຽນເດ້. ແມ່ນໆໆ ແມ່ພົມມະນີລອງຖາມເບິ່ງຜູ້ຮຽນມາກ່ອນນີ້ນະ ລອງຖາມເບິ່ງແມ່ໝອນນີ້ກ່ອນນາ ນີ້ນະ ຮຽນມາຕະຫຼອດນີ້ວ່າເປັນຈັ່ງໃດ. ມັນມີນັກຮຽນວັນເສົາ ແລ້ວໄດ້ຍິນພະອາຈານວ່າເຂົາຢາກໄປຮຽນວັນທິດກໍໄດ້ ເນາະ ມາ ໄດ້ ນີ້ ອັນພໍ່ອອກໜອງຄານນີ້ ລາວຮຽນມາຕະຫຼອດເລີຍ. ນີ້ກໍຄືກັນນີ້ ລາວກໍຮຽນ ຮຽນ ແລ້ວກໍມາຮຽນຊ້ຳ ນີ້ ແຕ່ລາວສະບາຍແລ້ວຕອນນີ້ ລາວກໍນັ່ງກິນກາເຟໄປເນາະ ນັ່ງຊິມຊາໄປຊີ້ນະ ແບບບໍ່ຊີຣຽສເດ້. ຂະໜາດວ່າແບບນີ້ແລ້ວໄດ໋ນີ້ນະ ເນາະ ເຮົາກໍເລີຍໄດ້ຮຽນຊ້ຳລະດີ ຟັງແລ້ວຟັງຊ້ຳ. ມາຕໍ່ຈາກເມື່ອກີ້ນີ້ແຫຼະເນາະ. ສະຫຼຸບແລ້ວຕອນແລງເຮົາຮຽນ 6 ໂມງຫາ 8 ໂມງຕໍ່. ຜູ້ໃດຢາກຈະມາຮ່ວມສົນທະນາທຳວິໄນກະມາໄດ້ເນາະ. ສະຫຼຸບແລ້ວ ເອົາ ສະຫຼຸບຄືນໜ້ອຍໜຶ່ງ ຮູບເປັນອະເຫຕຸກະ ເພາະບໍ່ມີເຫດຫົກຢ່າງ. ຮູບເປັນໄປກັບປັດໄຈ ເພາະເກີດຈາກກຳ ຈິດ ອຸຕຸ ອາຫານເຫຼົ່ານັ້ນ. ຮູບເປັນສາສະວະ ເພາະເປັນອາລົມຂອງອາສະວະກິເລດ. ກິເລດຍັງມາຍຶດຢູ່ ເວົ້າງ່າຍໆຄືກິເລດຍັງມາຍຶດມາເອົາເປັນອາລົມຢູ່ ເລີຍເປັນສາສະວະ. ຮູບເປັນສັງຄະຕະຢ່າງດຽວ ເພາະຖືກປັດໄຈຕົບແຕ່ງຂຶ້ນ. ຮູບເປັນໂລກິຍະຢ່າງດຽວ ເພາະໂລກຸດຕະລະມີເກົ້າຢ່າງຄື ມັກ ຜົນ ນິບພານ ເປັນນາມະທຳເທົ່ານັ້ນ. ເມື່ອຮູບບໍ່ແມ່ນນາມະທຳ ຮູບເລີຍບໍ່ມີໂອກາດເປັນໂລກຸດຕະລະ ເປັນໂລກິຍະເທົ່ານັ້ນ. ຮູບເປັນກາມາວະຈອນຢ່າງດຽວ ເພາະເປັນໄປໂດຍສ່ວນຫຼາຍໃນກາມາວະຈອນພົບ ກາມາວະຈອນພູມ. ຮູບເປັນອະນາລຳມະນະ ເພາະບໍ່ຮູ້ອາລົມ ເປັນທຳມະຊາດມືດບອດ. ເຂົ້າໃຈຄຳວ່າມືດບອດບໍ່? ຄຳວ່າທຳມະຊາດມືດບອດ ຄືເໝືອນຄົນຕາບອດ ບໍ່ເຫັນບໍ່ຮູ້ອີ່ຫຍັງ. ຮູບນີ້ກໍເໝືອນກັບທຳມະຊາດນັ້ນທີ່ມືດບອດ ບໍ່ສາມາດຮູ້ອາລົມໄດ້. ຄັນໄປຟັງຄູບາອາຈານເພິ່ນບອກວ່າ ຮູບເປັນທຳມະຊາດມືດບອດ ກໍຂໍໃຫ້ເຂົ້າໃຈວ່າມັນບໍ່ຮູ້ອີ່ຫຍັງ. ໄອ້ຄຳວ່າມືດບອດໃນທີ່ນີ້ນະ ຮູບເປັນອັບປະຫາຕັບພະ ຮູບບໍ່ແມ່ນທຳທີ່ຄວນລະ ແຕ່ລະກິເລດທີ່ມາຍຶດໃນຮູບເທົ່ານັ້ນເນາະ. ເອົາມາເບິ່ງຕໍ່ບາດນີ້ ຮູບນັ້ນຍັງແຕກເປັນຫຼາຍຢ່າງໄດ້ອີກ. ແຕກເປັນຫຼາຍຢ່າງ ມີຫຍັງແດ່ເນາະ ມາເບິ່ງເດີ. ຍາດໂຍມມີຮູບຢູ່ໃນຫັ້ນຢູ່ແລ້ວ ແລ້ວກະເບິ່ງກະດານຕື່ມກໍໄດ້. ເບິ່ງດູນີ້ນະ ທີແລກເດ້ ເພິ່ນບອກວ່າ ຮູບຫ້າຢ່າງ ຄືປະສາທະຮູບຫ້າ ຊື່ວ່າອັດສັດຕິກະຮູບ, ຮູບນອກນີ້ຊື່ວ່າພາຫິລະຮູບ. ປະສາດຫ້ານີ້ມັນເປັນອັດສັດຕິກະຮູບ. ເຂົ້າໃຈຄຳວ່າອັດສັດຕິກະບໍ່ແມ່ໝອນ? ຮະ? ອັດສັດຕິກະ ອັດສັດຕິກະແປວ່າເປັນໄປພາຍໃນ ເປັນໄປພາຍໃນ. ເປັນຫຍັງຈຶ່ງບອກວ່າມັນເປັນອັດສັດຕິກະ? ເພາະເປັນຮູບທີ່ເປັນໄປອີງ ຄືເຈາະຈົງອັດຕາ ເພາະເນື່ອງຢູ່ກັບອັດຕາ ກ່າວຄືອັດຕະພາບ. ຮູບທັງຫຼາຍແມ້ເຫຼົ່າອື່ນທີ່ເນື່ອງກັບອັດຕະພາບກໍມີຢູ່, ຮູບນັ້ນກໍໜ້າຈະໄດ້ຊື່ວ່າອັດສັດຕິກະນຳເໝືອນກັນກໍຈິງ. ເຖິງຢ່າງນັ້ນ ປະສາທະຮູບຫ້າ ມີຈັກຂຸປະສາດເປັນຕົ້ນນີ້ເທົ່ານັ້ນ ທ່ານປະສົງເອົາວ່າເປັນອັດສັດຕິກະຮູບ ໂດຍກ່ຽວກັບເປັນຊື່ໄດ້ຕາມຄວາມນິຍົມ. ອີກຢ່າງໜຶ່ງ ປະສາທະຮູບຫ້າເຫຼົ່ານີ້ເທົ່ານັ້ນທີ່ຄວນແກ່ຊື່ວ່າອັດສັດຕິກະໂດຍພິເສດ ເພາະເປັນຂອງເນື່ອງຢູ່ກັບອັດຕະພາບ ຄືຂັນຫ້ານີ້ ແລ້ວມີຄວາມອຸປະກາລະຫຼາຍແກ່ອັດຕະພາບນີ້ ໂດຍການເຮັດໃຫ້ວິເສດກວ່າຮູບນອກນີ້ ເໝືອນກ່າວວ່າ ຖ້າບໍ່ມີພວກເຮົາ ພວກທ່ານກໍບໍ່ຕ່າງຈາກທ່ອນໄມ້. ຄົນບໍ່ມີຕາບໍ່ເຫັນຮູບໄດ້, ບໍ່ມີຫູຟັງສຽງໄດ້, ບໍ່ມີດັງດົມກິ່ນ, ບໍ່ມີລີ້ນຊິມລົດ, ບໍ່ມີສຳຜັດ, ບໍ່ມີກາຍໄປຮູ້ຈັກສຳຜັດ, ຕ່າງຫຍັງຈາກຕົ້ນໄມ້ບໍ່? ບໍ່ຕ່າງຫຍັງຈາກຕົ້ນໄມ້ເລີຍແມ່ນບໍ່? ບໍ່ຕ່າງຫຍັງຈາກຂີ້ດິນເລີຍແມ່ນບໍ່? ເພິ່ນກໍເລີຍບອກວ່າ ມັນເປັນເຫດເຮັດໃຫ້ຮູບພາຍໃນນີ້ ເຮັດໃຫ້ອັດຕະພາບພາຍໃນນີ້ວິເສດຂຶ້ນ, ຈຶ່ງເອີ້ນມັນວ່າຮູບພາຍໃນ ເປັນອັດສັດຕິກະ ຮູບເຈາະຈົງອັດຕະພາບນີ້. ມາຈາກຫຍັງຄຳວ່າອັດສັດຕິກະນີ້ນະ? ເພາະມີຄວາມໝາຍວ່າເປັນໄປເນື່ອງກັບອັດຕາ ຄືຈິດ. ອັດຕານັງ ອະທິກິດຈະ ປະວັດຕະຕິ ເປັນໄປເນື່ອງກັບອັດຕາ ໂດຍເປັນທະວານແຫ່ງຈິດເຫຼົ່ານັ້ນ. ອັດສັດຕະນັ້ນເອງເປັນອັດສັດຕິກະ ຮູບທີ່ເປັນໄປພາຍໃນອັດຕາ. ຕາຂ້ອຍ, ຫູຂ້ອຍ, ດັງຂ້ອຍ, ລີ້ນຂ້ອຍ, ກາຍຂ້ອຍ ແມ່ນບໍ່? ຄັນສົມມຸດວ່າຄົນຜູ້ໃດຜູ້ໜຶ່ງບໍ່ມີຕາຂຶ້ນມາ ບໍ່ຄັກຫຼາຍເດ້ເນາະ, ເຮັດໃຫ້ໝົດຄວາມພິເສດລົງບໍ່? ໝົດຄວາມພິເສດລົງ. ຫູໜວກຕື່ມຊະ, ຕາບອດແລ້ວບໍ່ພໍ ຫູໜວກຕື່ມອີກ. ໂອ້ ແຮງເຮັງ. ດັງກໍບໍ່ໄດ້ກິ່ນ, ໄປກັນໃຫຍ່. ລີ້ນກໍຊິມລົດຊາດບໍ່ໄດ້. ຮ່າງກາຍບໍ່ຮູ້ເຢັນຮ້ອນອ່ອນແຂງຫຍັງ. ແລ້ວມັນຊິຕ່າງອີ່ຫຍັງກັບໂຕະກັບຕັ່ງກັບຕົ້ນໄມ້ນີ້ ແມ່ນບໍ່? ເພິ່ນເລີຍບອກວ່າ ນີ້ແຫຼະຈຶ່ງໄດ້ຊື່ວ່າອັດສັດຕິກະຮູບ. ເຈາະຈົງຕົນ ມີຢູ່ພາຍໃນເນາະ. ເຂົ້າໃຈບໍ່ລະ? 28 ເອົາອອກຫ້າ ເຫຼືອເທົ່າໃດ? ເຫຼືອ 23. ບາງຄົນອ່ານເລກລາວບໍ່ອອກ. ຮູບ 23 ຢ່າງນອກນີ້ຊື່ວ່າພາຫິລະຮູບ ເພາະເປັນຮູບທີ່ມີໃນພາຍນອກແຕ່ອັດສັດຕະນັ້ນ. ເມື່ອຫ້າຢ່າງເປັນພາຍໃນແລ້ວ ຮູບອື່ນກໍຕ້ອງເປັນຮູບພາຍນອກ. ຮູບອື່ນກໍເລີຍເອີ້ນວ່າຮູບພາຍນອກໄປ. ແມ້ຈະມີຢູ່ໃນອັດຕາ ມີເຈາະຈົງຕົນກໍຈິງ, ແຕ່ເມື່ອອື່ນຈາກໂຕຫ້າຢ່າງພິເສດນີ້ແລ້ວ ກໍເລີຍເອີ້ນຮູບເຫຼົ່າອື່ນວ່າພາຫິລະ, ພາຫິລະຮູບ. ທັນບໍ່? ທັນຫຼືບໍ່ທັນ? ໜ້າຈະທັນເນາະ. ໜ້າຈະທັນ. ຮູບພາຍໃນ ຮູບພາຍນອກ. ຄວາມຈິງແລ້ວຮູບອັນໃດອັນຢູ່ຮ່າງກາຍເຮົາບໍ່ແມ່ນພາຍໃນ? ມັນກໍພາຍໃນໝົດນັ້ນແຫຼະ ແມ່ນບໍ່? ແຕ່ມັນບໍ່ພິເສດພາຍໃນຢ່າງອື່ນຫັ້ນນະ. ພາຍໃນທີ່ພິເສດກໍຄືຫ້າຢ່າງນີ້ ເຮັດໃຫ້ຄົນນີ້ສົມບູນຂຶ້ນ. ເພິ່ນກໍເລີຍບອກວ່າ ນີ້ເອີ້ນວ່າຮູບພາຍໃນເດີ ອື່ນຈາກນີ້ເອີ້ນວ່າຮູບພາຍນອກ. ມາເບິ່ງຕໍ່ ຮູບຫົກຢ່າງຄື ປະສາທະຮູບຫ້ານີ້ແຫຼະ ແລະ ຫະທະຍະຮູບ ຊື່ວ່າວັດຖຸຮູບ. ຮູບນອກນີ້ຊື່ວ່າອະວັດຖຸຮູບ. ເອົາອອກ ນ້ອງຄານ. ວັດຖຸແປວ່າຫຍັງ? ວັດຖຸນີ້ ຮະ? ທີ່ຕັ້ງບໍ? ທີ່ອື່ນ. ວັດຖຸ ວັດຖຸແປວ່າທີ່ຕັ້ງເດີ. ເອ ຜູ້ໃດໄປຟັງທຳມື້ເຊົ້ານີ້? ວັດຖຸເທວະຕານະ. ເທວະດາທີ່ຕັ້ງຫວາ? ເທວະດາອັນຢູ່ໃນທີ່ຕັ້ງເຮືອນຊານ ຫຼືວ່າທີ່ຢູ່ຫັ້ນແຫຼະ. ພະພຸດທະເຈົ້າໄດ້ເອີ້ນວ່າວັດຖຸເທວະຕາ ເທວະດາຜູ້ຢູ່ໃນພູມໃນສະຖານທີ່. ວັດຖຸຈຶ່ງແປວ່າທີ່ຕັ້ງ. ເພິ່ນບອກຮູບຫົກຢ່າງເປັນທີ່ຕັ້ງເດີ. ເປັນທີ່ຕັ້ງແບບໃດ? ປະສາທະຮູບຫ້າຄືຫຍັງແດ່? ຕາ ຫູ ດັງ ລີ້ນ ກາຍ. ຫະທະຍະວັດຖຸຄືຫຍັງ? ເຮົາຮຽນມາແລ້ວ. ເປັນຫຍັງຫະທະຍະວັດຖຸ? ເຮົາບອກວ່າໃຈ ແຕ່ຄວາມຈິງແມ່ນຫົວໃຈບໍ່? ບໍ່ ເປັນພຽງທຳມະຊາດທີ່ເຫຼື້ອມໆໃສໆ ຢູ່ເທິງມະຫາພູຕະຮູບ ທີ່ມີຂະໜາດທໍ່ເມັດດອກບຸນນາກ ຢູ່ພາຍໃນເລືອດທີ່ໄປຫຼໍ່ລ້ຽງຫົວໃຈນັ້ນ. ເຫັນບໍ່? ຈະບອກຫົວໃຈເລີຍໂດຍຕົງບໍ່ໄດ້ ເວົ້າໂດຍລວມເອີ້ນວ່າຫົວໃຈ. ແຕ່ວ່າເຈາະຈົງກໍຄືປະສາດ ຂໍອະໄພ ທຳມະຊາດທີ່ເຫຼື້ອມໃສຢູ່ໃນໃຈອີກເທື່ອໜຶ່ງເນາະ. ເປັນຫຍັງຈຶ່ງບອກວ່າເປັນທີ່ຕັ້ງ? ເປັນຫຍັງຈຶ່ງເອີ້ນວ່າວັດຖຸຮູບ ຮູບເປັນທີ່ຕັ້ງ? ຈັກຂຸປະສາດເປັນທີ່ຕັ້ງຂອງຫຍັງ? ເປັນທີ່ຕັ້ງລົງຂອງຈັກຂຸວິນຍານ. ໂສຕະປະສາດເປັນທີ່ຕັ້ງຂອງຫຍັງ? ເປັນທີ່ຕັ້ງລົງຂອງໂສຕະວິນຍານ. ແມ່ອອກຕໍ່ໄດ້ຍິນສຽງບໍ່? ແມ່ອອກຕໍ່ໄດ້ຍິນ ຫຼືວິນຍານໄດ້ຍິນ? ວິນຍານ. ແຕ່ວິນຍານນີ້ສົມມຸດວ່າແມ່ອອກຕໍ່ເດ້. ແມ່ອອກຕໍ່ນີ້ບໍ່ໄດ້ມີຢູ່ຈິງ, ບໍ່ມີຕົວຕົນເລີຍຕອນນີ້. ເຂົ້າໃຈບໍ່? ອ້າວ ແລ້ວຜູ້ໃດເວົ້າຢູ່ນີ້ອາຈານ? ປະຕິບັດ ຄືອາການຂອງຂັນຫ້າເປັນໄປແບບນີ້. ຄືກັນເລີຍ ຄານະປະສາດເປັນທີ່ຕັ້ງລົງຂອງຫຍັງ? ແມ່ອອກແຄ່ນີ້ ເປັນທີ່ຕັ້ງລົງຂອງຄານະວິນຍານ. ຊິວຫາປະສາດເປັນທີ່ຕັ້ງລົງຂອງຫຍັງ? ທີ່ຕັ້ງລົງຂອງຊິວຫາວິນຍານ. ກາຍະປະສາດເປັນທີ່ຕັ້ງລົງຂອງຫຍັງ? ກາຍະວິນຍານ. ຫະທະຍະວັດຖຸເປັນທີ່ຕັ້ງຂອງຫຍັງ? ມະໂນທາດ ມະໂນວິນຍານະທາດ. ເປັນທີ່ຕັ້ງລົງຂອງມະໂນວິນຍານນັ້ນແຫຼະ ໄອ້ຫະທະຍະວັດຖຸນີ້. ຮູບແນວອື່ນບໍ່ແມ່ນທີ່ຕັ້ງ ບໍ່ແມ່ນທີ່ຕັ້ງຂອງວິນຍານນີ້ ກໍເລີຍເອີ້ນມັນວ່າອະວັດຖຸຮູບ. ອ້າວ ປະສາທຮູບເທົ່າໃດກໍເມື່ອກີ້ນີ້? ຫ້າ ຫະທະຍະຮູບໜຶ່ງບວກກັນເປັນຫົກ 28 ລົບ 6 ເຫຼືອ ຮູບ 22 ເອີ້ນວ່າອະວັດຖຸຮູບ. ຮູບບໍ່ແມ່ນທີ່ຕັ້ງອາໄສຂອງວິນຍານ. ພໍແລ້ວ ເຂົ້າໃຈເນາະ. ແມ່ອອກແຜວ ເຂົ້າໃຈດີບໍ່ແມ່ອອກແຜວ? ສົມມຸດເຮົາເວົ້າຈັ່ງຊີ້ຊະ ເຮືອນນີ້ເປັນບ່ອນນອນ, ນອກຈາກເຮືອນແລ້ວບໍ່ແມ່ນບ່ອນນອນ. ເຂົ້າໃຈບໍ່? ສົມມຸດເວົ້າເລິກເຂົ້າໄປກວ່ານັ້ນອີກ, ຕຽງຫັ້ນເປັນບ່ອນນອນ, ອື່ນຈາກຕຽງບໍ່ແມ່ນບ່ອນນອນ. ເຮືອນທັງຫຼັງຫັ້ນນະ ເຖິງຈະແມ່ນຂອງເຮົາກໍຈິງ, ແຕ່ບ່ອນນອນຂອງເຮົາກໍຄືຕຽງຢູ່ໃນຫ້ອງເຮົາ. ອື່ນຈາກຕຽງນັ້ນກໍເອີ້ນວ່າບໍ່ແມ່ນບ່ອນນອນ ແມ່ນບໍ່? ເຂົ້າໃຈບໍ່ສ່ຳນີ້? ແບບນີ້ແຫຼະ ເມື່ອຫົກຢ່າງນີ້ມັນເປັນທີ່ຕັ້ງອາໄສຂອງວິນຍານ, ອື່ນຈາກຫົກຢ່າງນີ້ກະບໍ່ແມ່ນທີ່ຕັ້ງຂອງວິນຍານ. ເໝືອນຈະເຂົ້າໃຈ. ໂອ້ ຊິໄດ້ເລົ່ານິທານໃຫ້ຟັງແທ້ໆແລ້ວນີ້ ຊິໄດ້ເລົ່ານິທານໃຫ້ຟັງແທ້ໆແລ້ວ. ຫຼວງປູ່ດີ ເຄີຍໄດ້ຍິນຫຼວງປູ່ດີບໍ່? ດີໝົດເປັນຫຼວງປູ່ນີ້ ຈົນຮອດວ່າຄົນໄປປຸ້ນກໍດີ ຈົນໄປປຸ້ນເພິ່ນ ດີເນາະວ່າຊັ້ນ. ຊິຂ້າຫຼວງພໍ່ຖິ້ມໄດ້ນີ້ ດີເນາະວ່າຊັ້ນ. ເອົາ ເປັນຫຍັງຄືດີຫຼວງພໍ່? ເອົາ ຂ້ອຍກໍບໍ່ຕ້ອງພະຍາຍາມຂ້າຕົວເອງໃຫ້ຕາຍ ເຈົ້າຂ້າຂ້ອຍແລ້ວກໍດີ ຂ້ອຍຈະບໍ່ໄດ້ທຸກນຳ ຂ້ອຍບໍ່ຕ້ອງຂ້າຕົວເອງ ດີ ມັນເປັນອັນວ່າໂຈນເລີກປຸ້ນ ເອົາເງິນຄືນໃຫ້ ແລ້ວກໍໄປຂໍເປັນລູກສິດ ຂໍບວດນຳຊ້ຳໂຈນ ກໍເລີຍຕັ້ງເພິ່ນເປັນເຈົ້າຄຸນດີ ດີທຸກຢ່າງ. ເຮົາກໍດີໄປກ່ອນເດີ ບໍ່ເຂົ້າໃຈກໍດີແລ້ວ ຂໍຈັ່ງໄດ້ຟັງອີກເນາະ. ເຮົາກໍນຶກເຖິງດີໆເດີກໍ ບໍ່ແມ່ນວ່າ ເທື່ອແລກແລ້ວກໍເປັນເທື່ອສຸດທ້າຍພ້ອມ ບໍ່ໄດ້ເດ້ ແມ່ອອກຕໍ່ເອີຍ. ໂອ້ຍ ບໍ່ມີຜູ້ເບິ່ງຮ້ານຊ່ອຍລູກສາວນະ ບໍ່ໄດ້ ເງື່ອນໄຂມາເດ້ເທື່ອໜ້າເນາະ. ເງື່ອນໄຂມັນຈະມາເອງຂອງມັນເດ້. ຜ່ານເນາະນີ້ເນາະ. ຄັນເຮົາບໍ່ໄດ້ຮຽນກ່ອນໜ້ານີ້ກໍອາດຈະງົງນິດໜຶ່ງ ເພາະວ່າປະສາທະຮູບແມ່ນຫຍັງເຮົາບໍ່ຮູ້ເລີຍເນາະ. ຄັນຄືພວກແມ່ອອກນີ້ຮູ້ແລ້ວ ປະສາທະຮູບກໍມີຫ້າ ຈັກຂຸປະສາດ ໂສຕະປະສາດ ຄານະປະສາດ ຊິວຫາປະສາດ ກາຍະປະສາດ. ເຮົາຮູ້ແບບນີ້ແລ້ວກໍງ່າຍຂຶ້ນຊີ້ນະ. ອາຈານໄດ້ບອກວ່າຕ້ອງໄປທ່ອງເດີ ຫຼືບໍ່ຕ້ອງທ່ອງກໍໄດ້ໃຫ້ຈື່. ຄືແມ່ອອກນົກນີ້ລາວບໍ່ຕ້ອງທ່ອງ ລາວຈື່. ມາເບິ່ງຕໍ່. ຮູບເຈັດຢ່າງ ຄື ປະສາທະຮູບຫ້າ ວິນຍັດຕິຮູບສອງ ຊື່ວ່າທະວາລະຮູບ. ຮູບນອກນີ້ຊື່ວ່າອະທະວາລະຮູບ. ທະວາລະແປວ່າຫຍັງ? ທະວາລະ ທະວານ. ທະວາລະກໍຄືທະວານ. ເປັນຫຍັງຈຶ່ງໄດ້ຊື່ວ່າທະວາລະຮູບ? ທະວານແປວ່າຫຍັງ? ເຮົາເວົ້າກັນເມື່ອກ່ອນໜ້ານັ້ນ ຊ່ອງທາງ ຫຼື ປະຕູ. ຖາມວ່າປະສາທະຮູບຫ້ານີ້ນະ ເປັນທະວານຂອງຫຍັງ? ເປັນປະຕູຂອງຫຍັງ? ຮະ? ເປັນປະຕູຂອງວິນຍານ ແມ່ນບໍ່? ເປັນປະຕູຂອງວິນຍານ. ຈັກຂຸວິນຍານກໍອາໄສຈັກຂຸປະສາດນີ້ແຫຼະ ເປັນຊ່ອງທາງໄປເຫັນຮູບ. ໂສຕະວິນຍານກໍອາໄສໂສຕະປະສາດນີ້ແຫຼະໄປຟັງສຽງ. ຄານະວິນຍານກໍອາໄສຄານະປະສາດນີ້ແຫຼະເປັນຊ່ອງທາງໄປດົມກິ່ນ. ຊິວຫາວິນຍານກໍອາໄສຊິວຫາປະສາດນີ້ແຫຼະເປັນຊ່ອງທາງໄປ ຊິມລົດຊາດ. ກາຍະວິນຍານກໍອາໄສກາຍປະສາດນີ້ແຫຼະໄປຮັບຮູ້ສຳຜັດເຢັນຮ້ອນອ່ອນແຂງ. ແຕ່ມະໂນວິນຍານມັນບໍ່ໄດ້ອາໄສຫະທະຍະວັດຖຸໄປຮູ້. ເຂົ້າໃຈບໍ່? ຫະທະຍະວັດຖຸເປັນພຽງທີ່ຕັ້ງ ບໍ່ແມ່ນຊ່ອງທາງ. ເຂົ້າໃຈຄຳວ່າທີ່ຕັ້ງກັບຊ່ອງທາງບໍ່? ມັນເປັນທີ່ຕັ້ງຊື່ໆ ມັນບໍ່ແມ່ນຊ່ອງທາງ. ຫະທະຍະວັດຖຸເລີຍເປັນແຄ່ທີ່ຕັ້ງ ບໍ່ແມ່ນທະວານ. ບໍ່ແມ່ນວ່າທຳມາລົມມາກະທົບອັນໝາກຫົວໃຈວິ ຈັ່ງຄ່ອຍຮູ້ອາລົມ ບໍ່ແມ່ນ. ແຄ່ເຮົານຶກເຖິງທຳມາລົມແມ່ນບໍ່? ທຳມາລົມກໍກະທົບເອງແລ້ວ ບໍ່ຈຳເປັນຕ້ອງອາໄສຫະທະຍະວັດຖຸນີ້ເປັນຊ່ອງທາງເລີຍນະ. ແຕ່ວ່າອາຈານບໍ່ຄັນເວົ້າ ເພາະວ່າມັນມີປາກົດແຈ້ງ ເຮົາຮຽນມາແລ້ວ ຢູ່ທີ່ປະລິເສດທີ 3 ປະລິເສດທີ 3 ເລື່ອງທະວານນະ ທະວານຫົກແມ່ນບໍ່? ຈັກຂຸທະວານ ໂສຕະທະວານ ຄານະທະວານ ຊິວຫາທະວານ ກາຍະທະວານ ແລະ ມະໂນທະວານ. ທະວານຫ້າຂ້າງຕົ້ນເປັນຮູບ ທະວານທີຫົກເປັນຫຍັງ? ເປັນນາມ. ແມ່ນຫຍັງລະ? ພະວັງດວງສຸດທ້າຍກ່ອນອາວັດຊະນະ ແມ່ນບໍ່? ພະວັງນັ້ນເປັນຈິດຫຼືເປັນຮູບ? ເປັນຈິດ. ພະວັງຄະຈິດ ກໍຍັງວ່າພະວັງຄະຈິດແມ່ນບໍ່? ຢ່າໄປຫຼົງວ່າເປັນຮູບເດ້. ເຂົ້າໃຈບໍ່ນີ້? ສະຫຼຸບວ່າປະສາທະຮູບຫ້ານີ້ນະ ມັນເປັນທະວານ ເປັນຊ່ອງທາງໃຫ້ວິນຍານຫ້າໄປຮູ້ອາລົມ. ສ່ວນວິນຍັດເດລະ? ວິນຍັດຕິຮູບສອງມີຫຍັງແດ່? ກາຍວິນຍັດ ແລະ ວະຈີວິນຍັດ ເປັນຊ່ອງທາງຂອງກຳ ແມ່ນບໍ່? ກາຍວິນຍັດໄປເຮັດກຳບໍ່? ເຮັດກຳຊົ່ວທາງກາຍບໍ່? ເຮັດກຳດີທາງກາຍບໍ່? ເວົ້າຊົ່ວໄດ້ບໍ່? ເວົ້າດີໄດ້ບໍ່? ໂອ້ ສະແດງວ່າມັນເປັນຊ່ອງທາງຂອງກຳ. ຕ່າງກັນບໍ່? ກາຍະກຳຕ້ອງໄດ້ໃຊ້ກາຍເຮັດ ຈຶ່ງເອີ້ນວ່າກາຍະກຳແມ່ນບໍ່? ວະຈີກຳກໍຕ້ອງໃຊ້ຄຳເວົ້າ ໄປເວົ້າຈຶ່ງຄ່ອຍເປັນວະຈີກຳ. ເວົ້າອອກມາເປັນວະຈີກຳ ກໍເປັນທະວານຂອງວະຈີກຳ ເຫັນບໍ່? ເຮັດທາງກາຍ ທຸບຫົວເຂົາບໍ ຂ້າເຂົາບໍ ຂ້າດ້ວຍກາຍແມ່ນບໍ່? ກໍເລີຍເອີ້ນວ່າກາຍະກຳ. ສະນັ້ນ ວິນຍັດຕິຮູບເນີ້ຍຈຶ່ງເປັນຊ່ອງທາງຂອງກຳ. ຮູບນອກນີ້ບໍ່ແມ່ນຊ່ອງທາງອີ່ຫຍັງເລີຍ. າ ປະສາທະຮູບຫ້າ ບວກວິນຍັດຕິຮູບສອງ ເປັນເຈັດ. 28 ລົບເຈັດ ເຫຼືອ 21. ສະແດງວ່າຮູບ 21 ນອກນີ້ນີ້ ບໍ່ແມ່ນທະວາລະຮູບ, ບໍ່ແມ່ນຮູບທີ່ເປັນທະວານ. ເລື່ອງອັນນີ້ 28 ລົບເຈັດ ເຫຼືອ ສົມເປັນແມ່ຄ້າຢູ່ນີ້ ເປັນຕາບໍ່ລຸກຊື່ນເນາະ ເປັນຕາບໍ່ລຸກຊື່ນ. ຜ່ານຫຼືບໍ່ຜ່ານ? ຜ່ານ. ເບິ່ງຕໍ່ບາດນີ້ ຮູບແປດຢ່າງ ຄື ປະສາທະຮູບຫ້າ ພາວະຮູບສອງ ຊີວິດຕະຮູບໜຶ່ງ ລວມເປັນແປດ ຊື່ວ່າອິນທະລິຍະຮູບ. ຮູບນອກນີ້ຊື່ວ່າອະນິນທະລິຍະຮູບ. ຮູບທີ່ເປັນອິນຊີ ເຂົ້າໃຈຄຳວ່າອິນຊີບໍ່ ແມ່ພົມມະນີ? ອິນຊີແປວ່າຫຍັງ? ອິນຊີ ອິນຊີແປວ່າຄວາມເປັນໃຫຍ່. ອິນຊີ ຂຽນເປັນພາສາລາວຊະ ອິນຊີ. ອິນຊີແປວ່າຄວາມເປັນໃຫຍ່. ຮູບທີ່ເປັນໃຫຍ່ນັ້ນແຫຼະເອີ້ນວ່າອິນທະລິຍະຮູບ. ມາເບິ່ງບາດນີ້ເປັນໃຫຍ່ແນວໃດ? ປະສາທະຮູບຫ້າກ່ອນ. ຈັກຂຸປະສາດເປັນໃຫຍ່ໃນຫຍັງ? ເປັນໃຫຍ່ໃນການເຫັນຮູບ. ຄັນມັນຟ້າມົວ ວິນຍານຈະເຫັນຮູບໄດ້ບໍ່? ບໍ່ດີ. ຄັນມັນແຈ່ມໃສດີ ຜ່ອງໃສດີ ວິນຍານຈະເຫັນແຈ້ງເດ້. ເຫັນບໍ່ ບາງຄົນນະ ເຫັນ 500 ແມັດ ຍັງຮູ້ທ້າວນີ້ນາງນັ້ນ ຫຼືວ່າໜັງສືອ່ານວ່າແນວນີ້ແນວນັ້ນ ແມ່ນບໍ່? ແຕ່ບາງຄົນນະ ແວ່ນຕາຈີ້ໃສ່ຈັ່ງຊີ້ ມຶນຕາໂຄໂລ ອ່ານບໍ່ອອກ. ຜູ້ໃສ່ແວ່ນຕາຢູ່ນີ້ແຫຼະ ຜູ້ນັ່ງຢູ່ມຸມຄືກັນ. ເປັນຫຍັງຫັ້ນນະ? ກໍມັນເປັນໃຫຍ່ອະ ມັນເປັນໃຫຍ່ໃນການເຫັນຮູບອະ. ຄັນມັນບໍ່ຜ່ອງໃສ ວິນຍານກໍເຫັນຕາມມັນ ບໍ່ຜ່ອງໃສຕາມມັນ. ຄັນມັນຜ່ອງໃສ ວິນຍານກໍເຫັນຕາມມັນ. ເປັນເໝືອນກັບຫຍັງ? ເໝືອນກັບເຈົ້ານາຍ ເຫັນບໍ່? ຄັນເຈົ້ານາຍພາເຮັດແບບໃດ ລູກນ້ອງກໍໄດ້ເຮັດແບບນັ້ນ. ເຈົ້ານາຍຈຶ່ງຊື່ວ່າຜູ້ເປັນໃຫຍ່ກວ່າລູກນ້ອງ ຖືກບໍ່? ສະນັ້ນເນາະ ຈັກຂຸປະສາດຈຶ່ງຊື່ວ່າຮູບທີ່ເປັນໃຫຍ່ໃນການເຫັນ. ເຊັ່ນດຽວກັນ ໂສຕະປະສາດ ຄັນມັນຜ່ອງໃສດີ ບໍ່ມີອີ່ຫຍັງໄປຂຸ່ນມົວ ພຸ້ນ ໝູ່ຈົ່ມຂວັນຢູ່ 300 ແມັດກໍຍັງໄດ້ຍິນ ແມ່ນບໍ່? ຄັນວ່າມັນເລີ່ມມີຂີ້ຫູໄປຕັນຂຶ້ນມາບາດນີ້ ຫຼືວ່າອີ່ຫຍັງຕ່າງໆທີ່ໄປເຮັດມັນຟ້າມົວຂຶ້ນມາ ອີ່ຫຍັງເກາະ ອີ່ຫຍັງເກາະຢູ່ຫັ້ນແຫຼະ ບໍ່ໄດ້ຍິນ. ບາງເທື່ອນີ້ໄປຮ້ອງໃສ່ ພໍ່ ກິນເຂົ້າແລ້ວບໍ່? ແມ່ນບໍ່? ມື້ຄືນນີ້ມີແມ່ອອກເພິ່ນໄປຖາມ ອາຈານ ພໍ່ຂ້ານ້ອຍຫູໜວກ ຫູບໍ່ດີ ຂ້ານ້ອຍເລີຍໄປຮ້ອງໃສ່ຫູພໍ່ດັງໆນີ້ນະ ຂ້ານ້ອຍບາບບໍ່? ບາບບໍ່? ແມ່ອອກຈັນສຸກເປັນຕາບາບບໍ່? ຄັນເຈດຕະນາບໍ່ດີກໍບາບ, ຄັນໃຈຮ້າຍເພິ່ນບາບບໍ່? ບາບ. ຄັນບໍ່ໄດ້ໃຈຮ້າຍຫຍັງເລີຍ ປະສົງໃຫ້ເພິ່ນຮັບຮູ້ເຂົ້າໃຈ ກໍຊິບາບອີ່ຫຍັງເນາະ? ກໍແບບນີ້. ເຂົ້າໃຈເນາະນີ້ ສະແດງວ່າຫູເປັນໃຫຍ່ໃນການຟັງສຽງ. ເຊັ່ນດຽວກັນ ດັງຄືຄານະປະສາດເປັນໃຫຍ່ໃນການດົມກິ່ນ. ຄັນບໍ່ມີນ້ຳມູກ ບໍ່ມີອັນເສມຫະໄປບົດບັງປະສາດດັງ ໄດ້ກິ່ນດີບໍ່? ໄດ້ກິ່ນດີ. ຄັນຕອນເປັນຫວັດ ພວກເສມຫະ ພວກຫຍັງໄປບົດບັງຄານະປະສາດເອົາໄວ້ ໄດ້ກິ່ນດີບໍ່? ບໍ່. ນີ້ແຫຼະ ເພິ່ນຈຶ່ງບອກວ່າ ມັນເປັນໃຫຍ່ໃນການດົມກິ່ນ. ລີ້ນຄືກັນ ເຫັນບໍ່ ສອງຄົນເປັນໂຄວິດເນາະ ມີອີ່ຫຍັງໄປເຮັດໃຫ້ເຊື້ອໂລກຫັ້ນນະ ມັນໄປບົດບັງຊິວຫາປະສາດໄວ້ ບໍ່ໄດ້ລົດຊາດ ບໍ່ໄດ້ລົດຊາດອີ່ຫຍັງເນາະ. ສະແດງມັນເປັນໃຫຍ່ໃນການຊິມລົດຊາດ. ຮ່າງກາຍຄືກັນ ຄັນຮ່າງກາຍດີ ຂໍອະໄພ ຄັນປະສາດກາຍມັນຜ່ອງໃສດີ ມັນກໍຮັບຮູ້ອາລົມໄດ້ດີ. ຮ້ອນກໍຮູ້ດີ ເຢັນເກີນໄປກໍຮູ້ດີ ແຂງເກີນໄປກໍຮູ້ດີ ອ່ອນເກີນໄປກໍຮູ້ດີ. ຄັນມັນເລີ່ມຟ້າມົວ ມັນກໍເລີ່ມຮູ້ສຶກໄດ້ບໍ່ດີ ແມ່ນບໍ່? ກາຍປະສາດຈຶ່ງຊື່ວ່າເປັນໃຫຍ່ໃນການກະທົບສຳຜັດເຢັນຮ້ອນອ່ອນແຂງ. ເຂົ້າໃຈບໍ່? ພໍນຸງຄານ. ອ້າວ ພາວະຮູບສອງເດ້ບາດນີ້. ພາວະຮູບສອງ ມີຫຍັງແດ່? ພາວະຮູບສອງ ອິດຖີພາວະ ແລະ ປຸລິສະພາວະ. ພາວະຮູບສອງນີ້ມັນມີຄວາມເປັນໃຫຍ່ແບບໃດ? ອິດຖີພາວະກະມີຄວາມເປັນໃຫຍ່ໃນການເຮັດໃຫ້ລິງຄະ ນິມິດຕະ ກຸດຕະ ອາກັບປະ ເປັນໄປຕາມນັ້ນ ເຫັນບໍ່? ອ້າວ ເມື່ອອິດຖີພາວະເກີດຂຶ້ນ ຮ່າງກາຍກະຄ້ອຍຕາມຄວາມເປັນຜູ້ຍິງເນາະ, ອະໄວຍະວະໃຫຍ່ນ້ອຍເປັນໄປຕາມຜູ້ຍິງ, ການລະເລ່ນອີ່ຫຍັງຕ່າງໆ ເປັນໄປເໝືອນຜູ້ຍິງ, ອາກັບກິລິຍາ ການຍິ້ມ ການຫົວ ການຍ່າງ ການເດີນ ການນັ່ງ ເປັນຕົ້ນ ເໝືອນກັບຜູ້ຍິງ. ມັນເປັນໃຫຍ່ໃນການເຮັດໃຫ້ລິງຄະ ນິມິດຕະ ກຸດຕະ ແລະ ອາກັບປະ ເປັນໄປຄ້ອຍຕາມມັນ. ບໍ່ຮູ້ວ່າລືມຫຼືຍັງ? ລືມຫຼືຍັງ? ລິງຄະ ນິມິດຕະ ກຸດຕະ ອາກັບປະ. ລິງຄະກະເພດເນາະ, ນິມິດຕະອະໄວຍະວະ, ກຸດຕະການລະເລ່ນເປັນຕົ້ນບໍ່? ອາກັບປະ ອາກັບກິລິຍາ ເຫັນບໍ່? ມັນກະຄ້ອຍຕາມຄວາມເປັນຜູ້ຍິງເນາະ. ຕົງກັນຂ້າມບາດນີ້ ເມື່ອປຸລິສະພາວະເກີດຂຶ້ນ ມັນກະເປັນເຫດໃຫ້ລິງຄະ ນິມິດຕະ ກຸດຕະ ອາກັບປະ ເປັນໄປແບບຜູ້ຊາຍ ແມ່ນບໍ່? ອະໄວຍະວະກະເປັນແບບຜູ້ຊາຍເນາະ, ສ່ວນປະກອບນ້ອຍໃຫຍ່ກະເປັນເໝືອນຜູ້ຊາຍ, ການເວົ້າ ການຈາ ການຍິ້ມ ການຫົວເໝືອນຜູ້ຊາຍ, ການລະເລ່ນຕ່າງໆເໝືອນກັບຜູ້ຊາຍ. ເພິ່ນເລີຍບອກວ່າມັນເປັນໃຫຍ່ ເອີ້ນວ່າອິນທະລິຍະຮູບ. ສ່ວນຊີວິດຕະຮູບບາດນີ້ ຊີວິດຕະຮູບນີ້ນະ ເປັນຮູບທີ່ຕາມຮັກສາ ຕາມຮັກສາຫຍັງລະ? ຕາມຮັກສາຮູບອື່ນບໍ່ໃຫ້ເນົ່າເປື່ອຍ ບໍ່ໃຫ້ເສຍຫາຍໄປ ໃຫ້ດຳລົງຊີ ໄດ້ດຳເນີນໄປໄດ້. ຫາກບໍ່ມີມັນ ເນົ່າແນ່ນອນພວກເຮົານີ້. ມັນຈຶ່ງຊື່ວ່າເປັນໃຫຍ່ໃນການຮັກສາສຳປະຍຸດ ຂໍອະໄພ ຮັກສາຮູບທີ່ເກີດຈາກກຳນະ. ທັນບໍ່ບຸ? ໜ້າຈະທັນເນາະ. ມັນເປັນໃຫຍ່ໃນການດຳລົງຢູ່ ຄືພວກເຮົານີ້ ຄັນຊີວິດຕະຮູບບໍ່ຢູ່ນີ້ ຮ່າງກາຍເຮົາເນົ່າໝົດເລີຍເດ້. ຮ່າງກາຍເຮົາຈະເນົ່າເສຍໄປເບິດ. ຄືເຂົາວ່າ ນອນແມ່ນບໍ່? ນອນລະຫຼັບສະຫຼົບໄປເລີຍ ລະວ່າຕາຍນະ. ແຕ່ຄວາມຈິງມັນບໍ່ແມ່ນຕາຍນະ ເປັນການສະຫຼົບເນາະ. ຈິດມັນກະປຸງແຕ່ງໃຫ້ເຫັນນີ້ໃຫ້ຮູ້ນັ້ນໄປ. ບາງຄົນໄປເບິ່ງໜັງເລື່ອງນະລົກສະຫວັນ ມັນກະເຫັນພາບນະລົກສະຫວັນກະມີ ຝັນໄປເລີຍຊີ້ນະ. ເຂົາກະບອກວ່າພະຍາຍົມອີ່ຫຍັງມາເອົາໄປ ຈັ່ງຊີ້ເປັນຕົ້ນ. ເອົາໄປຫຍັງກໍແມ່ນອັນນີ້ ເອົາຊື່ໄປຜິດເລີຍ ຂຽນຊື່ຜິດ ອ່ານຊື່ຜິດ. ໂອ້ຍ ພະຍາຍົມບໍ່ປຶກປານນັ້ນດອກ ພະຍາຍົມ ພະຍາຍົມບໍ່ປຶກປານນັ້ນເດີ. ຄັນພະຍາຍົມປຶກປານນັ້ນກໍ ໂອ້ຍ ຈັກຊິເອົາໄປເປັນພະຍາຍົມເຮັດຫຍັງ? ຮະ? ຄືອາຈານເວົ້ານັ້ນແຫຼະ ໄອ້ການທີ່ເພິ່ນມີນິມິດຂຶ້ນມາແທ້ ແຕ່ວ່າມັນບໍ່ແມ່ນແທ້ ເຂົ້າໃຈບໍ່ເນາະ? ແຕ່ບາງຄັ້ງບາງຄາວເທວະດານິມິດຄ້າຍໆຝັນນີ້ນະ ເທວະດາກໍນິມິດໃຫ້ເຫັນເໝືອນຈິງໆເລີຍ ໄດ້ບໍ່? ກໍໄດ້ຊິເປັນຫຍັງ? ເພາະເທວະດາເຂົາຢາກເຮັດໃຫ້ເຈົ້າຮູ້ນີ້ ຄັນເຈົ້າກັບໄປແລ້ວເຈົ້າຈະໄດ້ບອກໝູ່ໃຫ້ຮູ້ໄດ້ ແບບນີ້ ເພິ່ນກໍບັນດານໃຫ້ເຫັນໄປເລີຍນີ້ແຫຼະເນາະ. ແຕ່ວ່າຮູບຍັງບໍ່ແຕກດັບແມ່ນບໍ່ເນາະ? ເມື່ອຮູບຍັງບໍ່ແຕກດັບ ຊີວິດຕະຮູບມັນຍັງມີຢູ່ ຮ່າງກາຍກໍເລີຍອຸ່ນຢູ່ຕະຫຼອດ ຮ່າງກາຍກໍເລີຍອຸ່ນ ກໍເລີຍເປັນໄປຢູ່ແບບນີ້. ເຂົ້າໃຈບໍ່ນີ້? ຮະ? ເຂົ້າໃຈຫຼືບໍ່ເຂົ້າໃຈ? ເຂົ້າໃຈເນາະ. ເຂົ້າໃຈແລ້ວ ຈົບໄດ໋ນີ້. ອື່ນຈາກນີ້ເອີ້ນວ່າອະນິນທະລິຍະຮູບ ຮູບທີ່ບໍ່ເປັນໃຫຍ່. ເມື່ອເປັນໃຫຍ່ເກົ້າ ເຫຼືອເທົ່າໃດບາດນີ້? ຮູບທີ່ບໍ່ເປັນໃຫຍ່ ເອົາ 28 ລົບເກົ້າ ເຫຼືອ ຂໍອະໄພ ເອົາ 28 ລົບແປດ ເຫຼືອ ເມື່ອກີ້ນີ້ເວົ້າຜິດ ຄົນເຈົ້າຟັງເບິ່ງສອງເກົ້າຢູ່ເດ້ນະ ອາດຕະມາເບິ່ງນີ້ ໃຫ້ອອກສາລາໄລ ມາ ໂຕນີ້ເນາະ. ອ້າວ ຜ່ານໄປ. ສະແດງວ່າແປດຢ່າງເປັນອິນທະລິຍະຮູບ ເປັນຮູບທີ່ເປັນໃຫຍ່. ອີກ 20 ຢ່າງກໍຕ້ອງເປັນອະນິນທະລິຍະຮູບ ຮູບທີ່ບໍ່ເປັນໃຫຍ່. ອີກເປັນ 12 ຢ່າງ. ຮູບ 12 ຢ່າງຄື ປະສາທະຮູບເທົ່າໃດ? ຫ້າ. ວິສະຍະຮູບ ເຈັດ. 7 ບວກ 5 ເປັນ 12. ຊື່ວ່າໂອລາລິກະຮູບ ຊື່ວ່າສັນຕິເກຮູບ ແລະ ຊື່ວ່າສັບປະຕິຄະຮູບ. ຮູບນອກນີ້ຊື່ວ່າສຸຂຸມມະຮູບ, ທູເລຮູບ, ອັບປະຕິຄະຮູບ. ສຸຂຸມະນີ້ຄູ່ກັບໂອລາລິກະ, ສັນຕິເກຄູ່ກັບທູເລ, ສັບປະຕິຄະຄູ່ກັບອັບປະຕິຄະ. ເອົາໃຫ້ເບິ່ງຢູ່ພີ້ໜ້ອຍໜຶ່ງ ເພື່ອຈະໄດ້ເບິ່ງຕາມເນາະ. ນະ ເພິ່ນບອກວ່າປະສາທະຮູບຫ້າ ວິສະຍະຮູບເຈັດນີ້ນະ ຊື່ວ່າໂອລາລິກະ ເປັນຮູບທີ່ຫຍາບ. ເຄີຍໄດ້ຍິນຄຳວ່າໂອລານບໍ່? ຮະ? ເປັນໃດໂອລານ? ບໍ່ຮູ້ຈັກຊ້ຳຫວາ? ຮູ້ຈັກມະໂຫລານບໍ່ລະ? ໂອລານກໍຄືໃຫຍ່ຫັ້ນແຫຼະ ໃຫຍ່ຫຍາບ ເພິ່ນວ່າ ເພາະມີຄວາມກະທົບກັນໄດ້ໂດຍພວກໜຶ່ງເປັນວິສະຍະ ເປັນອາລົມທີ່ມາກະທົບ, ອີກພວກໜຶ່ງເປັນວິສະຢີ ແປວ່າມີອາລົມ ຮັບກະທົບອາລົມທີ່ມາກະທົບນັ້ນ. ກໍການທີ່ກະທົບກັນແຫ່ງຮູບເຫຼົ່ານີ້ນັບວ່າຫຍາບ. ເພາະສະນັ້ນ ຮູບ 12 ເຫຼົ່ານີ້ເມື່ອທຽບກັບຮູບທີ່ເຫຼືອ ອັນບໍ່ມີອາການດັ່ງກ່າວ ກໍຍ່ອມເປັນຮູບທີ່ຫຍາບ ເພາະຄວາມທີ່ຫຍາບນັ້ນ. ຈັກຂຸປະສາດກະທົບກັບຫຍັງ? ນັບນຳກັນເດ້ ມານັບນຳກັນເດີ. ຈັກຂຸກະທົບຮູບ ຮູປະເນາະ. ເອົາວັນນະໄດ້ບໍ່? ຈັ່ງຄ່ອຍຈື່ອັນອື່ນນຳ. ວັນນະ ວັນນະແປວ່າຫຍັງ? ສີ ແມ່ນບໍ່? ໂສຕະກະທົບຫຍັງ? ສຽງ ຫຼືວ່າສັດທະເນາະ. ເອົາສັດທະບໍ່? ເອົາສຽງບໍ່? ຈື່ງ່າຍບໍ່? ເອົາສຽງ. ຄານະກະທົບກັບກິ່ນເນາະ. ຊິວຫາກະທົບກັບລົດຊາດນະ. ເບິ່ງເດີ ເບິ່ງໃດ ເບິ່ງນຳກັນໃດ. ກາຍກະທົບກັບຫຍັງ? ກາຍ ກາຍະກະທົບສຳຜັດເນາະ. ໃສ່ໂພດທັບພະ ຫຼື ສຳຜັດກໍໄດ້. ເອົາສຳຜັດ ນັບເບິ່ງດູ ມີເທົ່າໃດ? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10. ອ້າວ ມັນຄືບໍ່ຮອດ 12 ແມ່ພົມມະນີ? ສຳຜັດມີສາມຄືຫຍັງ? ດິນ ໄຟ ລົມ. ບໍ່ຕ້ອງງົງເດ້ແມ່ອອກຕຸ້ຍ. ສຳຜັດນີ້ຄືຫຍັງ? ສຳຜັດທາດດິນ ທາດລົມ ທາດໄຟ. ອາຈານຊິຂຽນໄວ້ນີ້ວ່າມີສາມ. 9 ບວກ 3 ເປັນເທົ່າໃດ? ເມື່ອທາງເທິງນີ້ມັນເປັນຄູ່ໃຜຄູ່ມັນ ມີແປດແລ້ວແມ່ນບໍ່? ທະວານທີຫ້ານີ້ເປັນເກົ້າກັບກາຍ, ແຕ່ສຳຜັດນີ້ນະ ເຮົາສຳຜັດໄດ້ແຄ່ທາດດິນ ທາດລົມ ທາດໄຟ, ມັນກໍເລີຍໄດ້ສາມ ເປັນ 12 ເພິ່ນວ່າ. ຮູບຢ່າງອື່ນບໍ່ມີການກະທົບກັນ. ເມື່ອບໍ່ມີການກະທົບກັນນັ້ນນະ ກໍເລີຍເອີ້ນມັນວ່າສຸຂຸມະຮູບ. ມັນບໍ່ແມ່ນຮູບທີ່ຫຍາບ, ມັນເປັນຮູບລະອຽດ. ເມື່ອທຽບກັບຮູບພວກນີ້, ພວກນີ້ນີ້ກໍຕ້ອງກະທົບຕຶ້ງເລີຍ. ເໝືອນຕາກະທົບຮູບ, ຫູກະທົບສຽງນີ້ນະ. ການກະທົບກັນຂອງຮູບເຫຼົ່ານີ້ນະ ມັນເປັນທຳມະຊາດທີ່ປາກົດງ່າຍ, ກໍເລີຍເອີ້ນມັນວ່າຮູບຫຍາບ. ເມື່ອມັນເປັນຮູບຫຍາບໄປແລ້ວ, ຮູບທີ່ເຫຼືອກໍເລີຍເອີ້ນວ່າຮູບລະອຽດ. ນອກຈາກຫຍາບກໍຄືລະອຽດ, ນອກຈາກລະອຽດກໍຄື ຍາກ. ເຂົ້າໃຈບໍ່ແມ່ມອດ? ທັນເນາະ? ທັນແລ້ວນີ້ເດີ. ເພິ່ນອະທິບາຍຕໍ່ໄປວ່າ ເພາະຄວາມທີ່ຫຍາບນັ້ນເອງ ຈຶ່ງຊື່ວ່າສັນຕິເກຮູບ ຫຼືອາສັນນະຮູບ ແປວ່າຮູບໃກ້ເນາະ. ເພາະເຮັດການແທງຕະຫຼອດໄດ້ໂດຍຍານໄດ້ງ່າຍກວ່າຮູບທີ່ເຫຼືອ. ຄືເມື່ອເບິ່ງບຸກຄົນຢູ່ໃກ້ ກໍຍ່ອມເບິ່ງເຫັນຮູບພັນສັນຖານໄດ້ຊັດກວ່າຄົນນອກນີ້ທີ່ຢູ່ໄກ. ໝາຍຄວາມວ່າຈັ່ງໃດ? ເພິ່ນບອກວ່າຈັກຂຸກັບຮູບນີ້ເປັນຮູບໃກ້ ເພາະວ່າຮູ້ໄດ້ງ່າຍ ເຫັນປຶບກໍຮູ້ປຶບເລີຍ ເຫັນບໍ່? ຟັງສຽງປຶບກໍຮູ້ປຶບເລີຍ. ເມື່ອມັນເຫັນໄດ້ງ່າຍກໍເໝືອນກັບມັນຢູ່ໃກ້ໆນີ້ ຮູບພວກນີ້ ກໍເລີຍເອີ້ນວ່າຮູບໃກ້. ຮູບນອກນີ້ນະ ໄປຮູ້ມັນໄດ້ຍາກ. ເມື່ອຮູ້ມັນໄດ້ຍາກ ກໍເລີຍເອີ້ນວ່າຮູບໄກ. ທັນເນາະ? ກໍຈະເຮັດໜ້າຜາກຫຍໍ້ກັນເລີຍແມ່. ເຄີຍມີພະອົງໜຶ່ງສະໄໝພຸດທະການ ເພິ່ນເລີຍຊື່ວ່າພະຈຸລະບັນທົກ. ເຫັນບໍ່? ພະຈຸລະບັນທົກນີ້ນະ ເປັນນ້ອງຂອງພະມະຫາບັນທົກ. ອ້າຍບັນລຸເປັນພະອະລະຫັນ ອີ່ຕົນນ້ອງກໍເລີຍເອົານ້ອງໄປບວດນຳ. ປາກົດວ່າບວດໄປ 3-4 ເດືອນ ຈື່ອີ່ຫຍັງບໍ່ໄດ້ເລີຍ. ກໍບໍ່ຄືທີ່ຄືຄົນປຶກຮຶກໜາອີ່ຫຍັງຫັ້ນນະ ແຕ່ວ່າຈື່ອີ່ຫຍັງກໍຈື່ບໍ່ໄດ້ ບໍ່ແມ່ນ? ໃຫ້ທ່ອງຄາຖາດຽວ 3-4 ເດືອນກໍບໍ່ຈື່. ອ້າຍກໍເລີຍຄິດວ່າ ໂອ້ ນ້ອງເຮົານີ້ເປັນອະພັບພະບຸກຄົນແລ້ວບໍ? ບໍ່ເໝາະບໍ່ຄວນຈະຢູ່ໃນສາສະໜານີ້ບໍ? ຂະໜາດພະອະລະຫັນເດ້. ກໍເລີຍໄລ່ ເອົາ ໄປໃສກໍໄປໃສລະ ໄປຊະ ບໍ່ຕ້ອງຢູ່ນຳອ້າຍດອກ. ຄຽດເນາະ ອ້າຍໄລ່ ຮັກອ້າຍກໍປານນັ້ນ. ໂອ້ ຄັນອ້າຍເຮົາບໍ່ເອົາແລ້ວ ເຮົາຊິຢູ່ເຮັດອີ່ຫຍັງ ວ່າຊັ້ນເດ້. ພະພຸດທະເຈົ້າຮູ້ອັດທະຍາໄສລາວເດ້ ກໍເລີຍໄປປາກົດຕໍ່ໜ້າລາວ ຖາມລາວວ່າ ເປັນຈັ່ງໃດ ໄປໃສມາ? ໂອ້ ຂ້ານ້ອຍຊິສິກ ວ່າຊັ້ນ. ອ້າຍຄືຊິບໍ່ຮັກຂ້ານ້ອຍນັ້ນແຫຼະ ໄລ່ຂ້ານ້ອຍໜີ ວ່າຊັ້ນ. ພຸດທະເຈົ້າກໍເວົ້າແຫຼະເນາະ ເຈົ້າບວດເຈາະຈົງລາວ ຫຼືບວດເຈາະຈົງຂ້ອຍ? ເຈົ້າບວດເຈາະຈົງພະພຸດທະເຈົ້າ ຫຼືເຈາະຈົງອ້າຍເຈົ້າ ຫັ້ນນະ. ທຳມະດາເຈົ້າບວດເຈາະຈົງຕະຖາຄົດບໍ່ແມ່ນຫວາ? ກໍເອົາຜ້າໃຫ້ເພິ່ນໄປລູບ ລູບເດີ ລະໂຊຫະລະນັງ ລະສັງຫະລະຕິ ຈົ່ມໄປເດີວ່າມັນເສົ້າໝອງ ເສົ້າໝອງເດີ ເສົ້າໝອງເພາະຂີ້ຝຸ່ນນີ້ເດີ. ລາວກໍເອົາໄປລູບ ພີ່ນ້ອງເອີຍ ລູບໄປລູບມາ ລູບ ອ້າວ ຜ້າເມື່ອກີ້ບັກຂາວໆງາມໆ ບັດນີ້ມັນເປື້ອນແລ້ວຕົວະ. ໂອ້ຍ ຮ່າງກາຍມັນເຕັມໄປດ້ວຍຂອງປະຕິກູນຕົວະນີ້ນະ. ຜ້າບັກຂາວໆ ມືລູບໄປລູບມາແລ້ວວ່າເປື້ອນຈ້ອຍ. ສະແດງວ່າຮ່າງກາຍເຮົາມີແຕ່ຂອງບໍ່ສະອາດ ມີແຕ່ຂອງເນົ່າເສຍ. ຈິດໃຈມັນເກີດຄວາມສັງເວດ ຍານະສັງເວດມັນເກີດຂຶ້ນ. ພະພຸດທະເຈົ້າຮູ້ອັດທະຍາໄສແລ້ວກະເຮັດໃຫ້ລາວນີ້ບັນລຸມັກຜົນນິບພານໄປເລີຍ. ບັນລຸປຶບ ປະຕິສຳພິທາຍານມາເລີຍ ອະພິນຍາຫົກມາຕາມ ຊົງພະໄຕປິດົກພ້ອມ. ໂອ້ ບໍ່ແມ່ນງ່າຍເດ້ນີ້ໄດ໋ ພີ່ນ້ອງເອີຍ. ມື້ໃໝ່ມາເຂົ້າອະນາຖະບິນທິກະເສດຖີໃຫ້ມານິມົນ ອ້າຍເພິ່ນກໍວ່າບໍ່ໃຫ້ນ້ອງເພິ່ນໄປ. ນີ້ ພະພຸດທະເຈົ້າກໍໃຫ້ອະນາຖະບິນທິກະເສດຖີໄປມົນອີກ. ໄປແລ້ວເຫັນພະເປັນພັນຢູ່ຫັ້ນ. ແທ້ທີ່ຈິງແລ້ວພະອົງນີ້ເພິ່ນສະແດງລິດ ເຮັດໃຫ້ຮ່າງກາຍເປັນພັນຄົນ. ແລ້ວກໍຈັ່ງຄ່ອຍນິມົນມາໄດ້. ເປັນຫຍັງຈຶ່ງເອົາເລື່ອງນີ້ມາເວົ້າສູ່ຟັງ? ບາງຄົນນີ້ນະ ບາງຄົນກໍແມ່ນອາດຈະມີກຳບາງຢ່າງ ເຄີຍໄປເວົ້າໃຫ້ເຂົາເຈົ້ານີ້ທໍ້ຖອຍໃນການສຶກສາຮ່ຳຮຽນ ໃນການປະພຶດປະຕິບັດ ໃນການບວດຢູ່ໃນສາສະໜາ. ອະດີດຂອງເພິ່ນນີ້ບໍ່ງ່າຍເດ້ ອະດີດຂອງເພິ່ນນີ້ນະ ເຄີຍໄປເຮັດໃຫ້ເຂົາຢາກສິກ ໝູ່ຢາກສິກນະ ບວດຢູ່ນຳກັນ ໝູ່ຢາກສິກ ເພິ່ນກໍເລີຍໄປບອກ ໂອ້ ຢ່າສິກເທາະ ຢ່າສິກ ບວດຢູ່ດີແລ້ວ ສິກໄປກໍບໍ່ມີປະໂຫຍດ ແນວນີ້ແນວນັ້ນ ເພິ່ນກໍເວົ້າຫັ້ນນະ. ເອົ້າ ຕົກລົງບໍ່ສິກ ຂອບໃຈເດີ ເຈົ້າມາເວົ້າໃຫ້ຂ້ອຍນີ້ບໍ່ຢາກສິກ. ຂ້ອຍຄິດວ່າແນວນີ້ເດ້ ຄັນສິກແລ້ວຊິເອົາເຄື່ອງຂ້ອຍໃຫ້ເຈົ້າເບິດເດ້ນີ້ ຄັນສິກແລ້ວຊິເອົາພວກຜ້າ ພວກຈີວອນ ພວກອັນບາດໃຫ້ເຈົ້າເບິດວ່າຊັ້ນ. ໂອ້ ຂ້ອຍບໍ່ສິກແລ້ວແຫຼະ. ໂອ້ ຄັນຊັ້ນກໍສິກຊະ ວ່າຊັ້ນ ຮູ້ໄໝ? ຢາກໄດ້ລາບເຂົາເຈົ້ານະ ຢາກໄດ້ຈີວອນຢາກບາດ ໄປກ່ອມໃຫ້ເຂົາສິກ ບາດນີ້ ໂອ້ຍ ໂທດຍ້ອນການເຮັດໃຫ້ເຂົາສິກນັ້ນແຫຼະ ເປັນເຫດເປັນປັດໄຈໃຫ້ຕົວເອງນີ້ ຟັງອີ່ຫຍັງກໍບໍ່ເຂົ້າໃຈ ບໍ່ຈື່ບໍ່ຈຳຊີ້ນະ. ລະວັງເດີພວກເຮົານີ້ ຈະແມ່ນປຶກ ເຊົາຊະ ບໍ່ຕ້ອງຮຽນດອກ ອີ່ຫຍັງຊີ້ນະ ລະວັງເດີເນາະ. ຕ້ອງປ່ຽນໃໝ່ ຄ່ອຍໆຟັງໄປ ບໍ່ໄດ້ກໍບໍ່ເປັນຫຍັງ ຟັງໄປເລື້ອຍໆ ບໍ່ໄດ້ເທື່ອນີ້ກໍເທື່ອໜ້າເນາະ. ອັນນີ້ເອົາໃຫ້ຟັງ ເຮົາກໍບໍ່ຕ້ອງອັນນັ້ນເດີ ພີ່ນ້ອງຕຸ້ຍເດີ ບໍ່ໄດ້ລອບນີ້ກໍລອບໜ້າ ບໍ່ໄດ້ຊາດນີ້ກໍຊາດໜ້າເນາະ ແມ່ນບໍ່ເນາະ. ຕອນນີ້ອາດຈະຍັງບໍ່ຈື່ຫຍັງ ເອົາ ຊາດໜ້າກໍຕ້ອງໄຄກວ່າໝູ່ແລ້ວວະ. ອັນນີ້ເອີ້ນວ່າວາງແຜນການໄກເດ້ນີ້ ຄິດການໄກ. ເຂົ້າໃຈບໍ່ບາດນີ້? ເປັນຫຍັງຈຶ່ງຊື່ວ່າຫຍາບ? ເພາະການກະທົບຂອງມັນເຫັນໄດ້ງ່າຍ. ເປັນຫຍັງຈຶ່ງຊື່ວ່າຮູບໃກ້? ເພາະເໝືອນກັບຢູ່ໃກ້ ແລະ ປາກົດງ່າຍເນາະ. ພາວະທີ ພາວະທີ ປະເຊີນໜ້າກັນ. ອັນໃດເອີ້ນວ່າປະເຊີນໜ້າກັນ? ຄືການມາຕົກເຖິງກັນແລະກັນ ມາກະທົບກັນຫັ້ນນະ ໄດ້ແກ່ການເຂົ້າມາເຖິງຕຳແໜ່ງທີ່ຈະເກີດຄວາມສຳພັນກ່ຽວຂ້ອງກັນ ໃນຖານະອີກຝ່າຍໜຶ່ງເປັນວິຊະຍະ ຄືເປັນອາລົມ, ອີກຝ່າຍໜຶ່ງເປັນວິຊະຢີ ຜູ້ມີອາລົມ ຫຼື ຮັບເອົາອາລົມ. ນັ້ນແຫຼະ ຊື່ວ່າປະຕິຄະ ເພາະເໝືອນການກະທົບກະທັ່ງກັນ ອັນເປັນພາວະທີ່ປາກົດແລ້ວກໍເປັນເຫດໃຫ້ພະວັງເຄື່ອນໄຫວ. ມັນມາກະທົບກັນບໍ່? ຕາກັບຮູບອະ ເຮົາເອີ້ນວ່າມາກະທົບ ແຕ່ຄວາມຈິງໄດ້ເປັນຈັ່ງໃດ ແມ່ນບໍ່ເນາະ? ມັນບໍ່ເຄີຍມາຫາກັນ ຕາກັບຮູບ. ແຕ່ວ່າຈັກຂຸປະສາດແຜ່ອານຸພາບໄປກະທົບກັບຮູບທີ່ຢູ່ພຸ້ນຄືເກົ່າຫັ້ນແຫຼະ ແຕ່ກໍເອີ້ນວ່າກະທົບກັນ. ຄືກັນ ສຽງຂອງເດັກນ້ອຍເພິ່ນສຽງດັງກັນຢູ່ພຸ້ນແຫຼະ ແຕ່ວ່າໂສຕະປະສາດເຮົາແຜ່ໄປກະທົບເອົາ ເອີ້ນວ່າກະທົບ. ຕ່າງຈາກກິ່ນແມ່ນບໍ່? ກິ່ນມັນຕ້ອງມາກະທົບດັງ, ລົດຊາດກໍຕ້ອງມາກະທົບລິ້ນ, ຄວາມເຢັນ ຄວາມຮ້ອນ ຄວາມອ່ອນ ຄວາມແຂງກໍຕ້ອງມາກະທົບກາຍ. ສະແດງວ່າສອງຢ່າງແລກນີ້ບໍ່ຈຳເປັນຕ້ອງມາຮອດກັນ ແຕ່ກໍເອີ້ນວ່າກະທົບ ເພາະລັດສະໝີຂອງຜູ້ຮັບຄືຈັກຂຸກັບໂສຕະນີ້ແຜ່ໄປຮັບເອົາ. ເມື່ອກະທົບກັນກໍເອີ້ນວ່າປະຕິຄະ, ປະຕິຄະແປວ່າກະທົບກະທັ່ງ. ປະຕິຄະນີ້ນະ ເອີ້ນວ່າກະທົບກະທັ່ງເນາະ. ຈະກະທົບກະທັ່ງ ກະທົບກະທຽບກໍແລ້ວແຕ່ເດີ ກະແທກຊະເນາະ ແລ້ວແຕ່ຜູ້ໃດຊິແປໄປ ແຕ່ຄວາມໝາຍມັນຄືມີການໄປຕຳກັນ ເວົ້າງ່າຍໆເນາະ ຖືກຕ້ອງກັນ ເອີ້ນວ່າປະຕິຄະ. ມື້ນັ້ນອາຈານອະທິບາຍໃຫ້ຟັງແລ້ວເດີ ອາຈານບໍ່ອະທິບາຍຊ້ຳເດີ ວ່າມີການຈະລົດເຖິງໂຕ ມີການຈະລົດເຖິງໂຕດ້ວຍອຳນາດທີ່ອາໄສ ຫຼື ໄປດ້ວຍຕົນເອງ. ຈື່ໄດ້ບໍ່? ຈັກຂຸປະສາດກະທົບໂດຍການບໍ່ເຖິງໂຕ, ໂສຕະປະສາດກະທົບສຽງໂດຍບໍ່ເຖິງໂຕ, ຄານະປະສາດກະທົບກັບກິ່ນໂດຍມາເຖິງໂຕ. ແຕ່ຕ້ອງມາເຖິງໂຕແບບໃດ? ມາເຖິງໂຕໂດຍຄວາມເປັນຜູ້ອາໄສມະຫາພູດຕະຮູບມາ ແມ່ນບໍ່? ສຽງນີ້ນະ ຂໍອະໄພ ກິ່ນນີ້ນະ ມັນເປັນຮູບປະເພດໃດ? ອຸປາທາຍະຮູບ ມັນເຂົ້າໄປອາໄສມະຫາພູດຕະຮູບມາ ຖືກຕ້ອງບໍ່? ລົດຊາດຄືກັນ ມັນເປັນຫຍັງ? ອຸປາທາຍະຮູບ ມັນຕ້ອງອາໄສມະຫາພູດຕະຮູບມາກະທົບກັບລິ້ນ ມັນຈຶ່ງຊື່ວ່າມາພ້ອມກັບທີ່ຕັ້ງ ແມ່ນບໍ່? ມັນມາກະທົບພ້ອມກັບທີ່ຕັ້ງອາໄສຂອງມັນຄືມະຫາພູດຕະຮູບ ຄືກ້ອນເຂົ້ານັ້ນແຫຼະ ກ້ອນເຂົ້າຕ້ອງມາຖືກລິ້ນ ແຕ່ໂຕລົດຊາດມັນບໍ່ແມ່ນກ້ອນເຂົ້າ ແມ່ນບໍ່? ກ້ອນເຂົ້າເປັນພຽງທາດສີ່ ແມ່ນບໍ່? ແຕ່ສຸດທ້າຍມັນນີ້ ໂຜດຖັບພາລົມນີ້ ມັນບໍ່ແມ່ນອຸປາທາຍະຮູບ ມັນເປັນມະຫາ ພູດຕະຮູບ ເພາະເປັນທາດດິນ ທາດໄຟ ແລະ ທາດລົມ ມັນເປັນມະຫາພູດຕະຮູບເອງ ມັນກໍເລີຍມາກະທົບເອງຂອງມັນ ບໍ່ໄດ້ອາໄສໃຜມາກະທົບ ມາກະທົບເອງຂອງມັນ. ອາຈານຈະບໍ່ໄດ້ອະທິບາຍຕໍ່ຕົວນີ້ເນາະ ເພາະວ່າເຮົາອະທິບາຍມື້ນັ້ນລະອຽດເຕີບແລ້ວ ສະຫຼຸບງ່າຍໆຄື ຮູບໂອລານກໍຄືຮູບຫຍາບ ຮູບສັນຕິເກຮູບກໍຄືຮູບໃກ້ ສັບປະຕິຄະຮູບກໍຄືຮູບມີການກະທົບ. ຮູບນອກນີ້ນະ ມັນເໝືອນກັບຢູ່ໄກ ເລີຍເອີ້ນວ່າສຸຂຸມ ຂໍອະໄພ ມັນລະອຽດ ເລີຍເອີ້ນວ່າສຸຂຸມມະຮູບ. ມັນເໝືອນກັບຢູ່ໄກ ເລີຍເອີ້ນວ່າທູເລຮູບ. ມັນບໍ່ມີການມາກະທົບ ເໝືອນຈັກຂຸກັບຮູບ ໂສຕະກັບສຽງ ມັນກໍເລີຍເອີ້ນວ່າອັບປະຕິຄະ ບໍ່ແມ່ນຮູບກະທົບ. ຍັງບໍ່ເຂົ້າໃຈຕົງນີ້ນີ້ ຖືວ່າເປັນເລື່ອງທຳມະດາເດ້ ຖືວ່າເປັນເລື່ອງທຳມະດາ. ອັນຜູ້ໃດເຂົ້າໃຈບໍ່ທຳມະດາ ຄືແມ່ໝອນນີ້ບໍ່ທຳມະດາເລີຍ. ບໍ່ທຳມະດາ ບໍ່ທຳມະດາ. ກະເຮົາຄ່ອຍໆຟັງໄປເທື່ອລະໜ້ອຍ. ເຮົາຕ້ອງເຂົ້າໃຈແບບນີ້ເດ້ວ່າ ເຮົາບໍ່ໄດ້ສັ່ງສົມແບບນີ້ມາໂດຍສະເພາະ. ການທີ່ເຮົາຈະມາຟັງເທື່ອໜຶ່ງເທື່ອດຽວ ແລ້ວໃຫ້ມັນເຂົ້າໃຈໄປເລີຍ ມັນບໍ່ແມ່ນຖານະຂອງເຮົາ ແມ່ນບໍ່? ມັນກໍຕ້ອງຟັງແລ້ວຟັງອີກ. ພໍ່ແມ່ອອກຝຶກຂຽນການີ້ນະ ຕ້ອງຂຽນເທື່ອດຽວແລ້ວຈື່ໄດ້ເລີຍບໍ່? ເປັນເລີຍບໍ່? ຮະ? ບໍ່ໄດ້. ໄດ້ຫຼືບໍ່ໄດ້? ບໍ່ໄດ້. ອ້າວ ການກະທຳ ການກະທຳ ພວກເຮົາຝຶກຂຽນນີ້ ຕ້ອງຝຶກຂຽນຈັກເທື່ອ ການກະທຳນີ້ຈຶ່ງຄ່ອຍເປັນ? ແຕ່ຂຽນໂຕ ກ ໄກ່ ນີ້ບໍ່ແມ່ນ 100 ຮອບແລ້ວບໍ? ແມ່ນບໍ່? ຈຶ່ງຄ່ອຍເປັນນະ. ຈັ່ງກໍເອົາ ກ ມາໃສ່ກັບສະຫຼະ ອ່ານວ່າກາເດີ ໄມ້ເອກກາ ໄມ້ໂທກາເດີ ໄປແມ່ນບໍ່? ຈັກກີ່ສິບກີ່ຮ້ອຍຮອບ ຈັ່ງເອົາໂຕສະກົດມາໃສ່ວ່າ ອັນນີ້ອ່ານວ່າການເດີ ກໍບໍ່ແມ່ນງ່າຍ. ອັນນີ້ອ່ານວ່າກະເດີ ອັນນີ້ອ່ານວ່າທຳເດີ. ກ່ອນຊິຂຽນໄດ້ ອັນນັ້ນບໍ່ແມ່ນງ່າຍ. ດຽວນີ້ເດ້ ຂີ່ລົດກາຍໄປ ການກະທຳ ຕ້ອງໄປຟ້ອງໃສ່ບໍ່? ສະຫຼະອາ ກໍກາ ໂຕ ນໍ ອ່ານວ່າການ ສະຫຼະອະ ກໍກະ ອ່ານວ່າກະ ໂຕ ທໍ ສະຫຼະອຳ ອ່ານວ່າທຳ. ເຮົາຕ້ອງໄປເຮັດແບບນີ້ບໍ່ ປັດຈຸບັນນີ້? ເປັນຫຍັງຄືບໍ່ເຮັດແບບນັ້ນແລ້ວ? ເຮົາຊ່ຳຊອງແລ້ວ ລຶ້ງເຄີຍແລ້ວ. ເປັນຫຍັງຈຶ່ງຊ່ຳຊອງລຶ້ງເຄີຍ? ເຮັດມາດຸ ເວົ້າມາດຸ ອ່ານມາດຸ ຂຽນມາດຸ. ອັນນີ້ຄືກັນ. ອັນນີ້ເຮົາເທື່ອດຽວເທື່ອແລກ ແລ້ວຈະໃຫ້ເຮົາ ປາດໂທ້ ປານນັກປາດຈົບມາແລ້ວ ອັນປະລິນຍາເອກສາມໃບ ກໍບໍ່ແມ່ນຕິເບາະເນາະ. ຕໍ່ເນາະ. ມາຕໍ່ບາດນີ້ ຕໍ່ເດີ. ກຳມະຊະຮູບ ຮູບທີ່ເກີດຈາກກຳ ຊື່ວ່າອຸປາທິນນະກະຮູບ. ຮູບນອກນີ້ຊື່ວ່າອະນຸປາທິນນະກະຮູບ. ເຄີຍໄດ້ຍິນຄຳວ່າອຸປາທານບໍ່? ແປວ່າຫຍັງອຸປາທານ? ຍຶດເນາະ ແມ່ນບໍ່? ຮູບໃດຖືກຍຶດເອີ້ນວ່າຮູປູປາທານ ເຫັນບໍ່? ອັນນີ້ຄືກັນ ອຸປາທິນນະກະຮູບນີ້ ຮູບທີ່ຢູ່ພາຍໃນອັດຕະພາບທີ່ເຮົາຍຶດກັນນີ້ ຢູ່ພາຍໃນແບບໃດ? ກຳມະຊະຮູບມີຢູ່ 18 ຢ່າງ ເຫັນບໍ່? ຢູ່ກະດາດເຫັນບໍ່? ຊີ້ໃຫ້ເບິ່ງກ່ອນເດີ. ອ້າວ ໄມ້ເຮົາຢູ່ໃສເບິດລະ ໄມ້ເຮົາ ຢູ່ພີ້ຫວາ? ເຫັນອັນສີແດງໆນີ້ບໍ່? ເບິ່ງຕົວວົງກົມຕົວນີ້ ໄອ້ວົງກົມຕົວນີ້ນີ້ນະ ສີແດງນີ້ເອີ້ນວ່າກຳ ສີເຫຼືອງຈິດ ສີສົ້ມອຸຕຸ ສີຂຽວ. ຮູບໃດທີ່ມີຕົວແດງໆ ອັນນີ້ເອີ້ນວ່າຮູບທີ່ເກີດຈາກກຳເນາະ. ມາເບິ່ງອັນແດງໝົດມີຈັກໂຕ? ເອົານັບເບິ່ງດູ ຫ້າ ໃສ່ສອງເປັນ ເຈັດ ໃສ່ໜຶ່ງ ໃສ່ອີກໜຶ່ງ ເກົ້າ. ຮູບນີ້ເອີ້ນວ່າເກີດຈາກກຳເທົ່ານັ້ນ. ສະແດງວ່າຈັກຂຸ ໂສຕະ ຄານະ ຊິວຫາ ກາຍະເນີ້ຍ ມັນເກີດຈາກກຳ ຄືບຸນບາບມັນສົ່ງຜົນມາເນາະ. ຄວາມເປັນຍິງ ຄວາມເປັນຊາຍກະເກີດຈາກກຳ. ຫະທະຍະວັດຖຸກະຄືເກີດຈາກກຳ. ຊີວິດຕະຮູບກະເກີດຈາກກຳຢ່າງດຽວ ບໍ່ເກີດຈາກຢ່າງອື່ນ. ສະແດງວ່າຮູບເກີດແຕ່ກຳຢ່າງດຽວ ມີຢູ່ເກົ້າຢ່າງ. ເອົານັບໂຕແບບນີ້ບາດນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ. ຮູບທີ່ເກີດຈາກກຳກະໄດ້ ເກີດຈາກຢ່າງອື່ນກະໄດ້ ມີອີກເກົ້າ ສອງເກົ້າເປັນ 18. ຮູບ 18 ຢ່າງນີ້ເກີດຈາກກຳໄດ້ ເກີດຈາກກຳຢ່າງດຽວເກົ້າ ເກີດຈາກກຳກະໄດ້ ເກີດຈາກຢ່າງອື່ນກະໄດ້ອີກເກົ້າ. ທັນບໍ່? ອີກເກົ້າໂຕທີ່ເຫຼືອຄິດບໍ່ຍາກ. ເກົ້າໂຕທີ່ເຫຼືອກະຄື ນີ້ເຫັນບໍ່? ອະວິລິໂພກະຮູບແປດນັ້ນແຫຼະ. ເພາະແປດອັນນີ້ມັນເກີດບໍ່ແຍກກັນແນ່ນອນແມ່ນບໍ່? ເນີ້ຍ ອະວິລິໂພກະຮູບແປດກັບປະລິດເສດະຮູບນີ້ ອີກໜຶ່ງກະກາຍເປັນເກົ້າ. ເກົ້າໂຕນີ້ເນີ້ຍ ເກີດຈາກກຳ ຈາກຈິດ ຈາກອຸຕຸ ຈາກອາຫານກະໄດ້ເນາະ. ກຳນົດບໍ່ຍາກ ກຳນົດບໍ່ຍາກເດີ້. ສະຫຼຸບແລ້ວ ຮູບທີ່ເກີດຈາກກຳເກົ້າ. ຮູບທີ່ເກີດຈາກກຳນີ້ລະເອີ້ນວ່າ ອຸປາທິນນະກະຮູບ ຮູບທີ່ຢູ່ໃນຂັນທະສັນດານພາຍໃນ ກະຄືຮູບທີ່ຢູ່ໃນສິ່ງທີ່ມີຊີວິດ. ຕົ້ນໄມ້ໃບຫຍ້າບໍ່ມີພວກນີ້ ຕົ້ນໄມ້ໃບຫຍ້າບໍ່ມີຮູບພວກນີ້ ເລີຍບໍ່ມີຊີວິດ. ມີບໍ່ຕົ້ນໄມ້ມີຕາ? ເອົາ ບໍ່ແມ່ນຫຍັງຊະອັນນີ້ ອັນນີ້ເອີ້ນວ່າຕາຊື່ໆ ຂໍ້ມາຫັ້ນນະເນາະ. ເຂົ້າໃຈບໍ່? ໜ້າຈະບໍ່ເຂົ້າໃຈເນາະ. ເອົາເບິ່ງນຳປຶ້ມຕື່ມກະໄດ້ ຫາກຜູ້ໃດຍັງບໍ່ຈື່. ຮູບ 18 ຢ່າງຄື ມະຫາພູຕະຮູບສີ່ ວັນນະ ຄັນທະ ລະສະ ໂອຊາ ປະສາທະຮູບ ຫະທະຍະຮູບ ພາວະຮູບ ຊີວິດຕະຮູບ ແລະ ປະລິດເສດະຮູບ. ຊື່ວ່າອຸປາທິນນະກະຮູບ ເພາະເປັນຮູບທີ່ກຳອັນອຸປາທານຄືຕັນຫາ ແລະ ທິດຖິເຂົ້າເຖິງ ຄືຍຶດຖືແລ້ວ ໂດຍຄວາມເປັນຜົນຂອງຕົນ. ສະແດງວ່າເຈົ້າມີຕັນຫາ ແລະ ທິດຖິນີ້ນະ ເຈົ້າຈຶ່ງມີຮູບແບບນີ້ເກີດຂຶ້ນໃນອັດຕະພາບຕໍ່ມາ. ເຂົ້າໃຈບໍ່? ຄັນຄົນທີ່ບໍ່ມີຕັນຫາແລ້ວຈະມີຮູບຮ່າງກາຍອີກບໍ່? ບໍ່ມີ. ອະທິບາຍວ່າ ກຳສຳເລັດແລ້ວເພາະມີອຸປາທານຄືຕັນຫາ ແລະ ທິດຖິນັ້ນເອງ ເປັນປັດໄຈ. ຮູບທີ່ເກີດຈາກກຳນັ້ນຍ່ອມໄດ້ຊື່ວ່າອຸປາທິນນະກະຮູບ ເພາະເປັນຮູບທີ່ເນື່ອງຈາກກຳ ອັນມີອຸປາທານເປັນປັດໄຈນັ້ນເອງ. ສະແດງວ່າ ຮູບທີ່ເກີດຈາກກຳເນີ້ຍ ກະຍ້ອນມີອຸປາທານນັ້ນແຫຼະຈຶ່ງມີກຳ. ບຸກຄົນຜູ້ໝົດອຸປາທານແລ້ວກະໝົດກຳ, ໝົດກຳແລ້ວສາມາດເກີດຂຶ້ນອີກໄດ້ບໍ່? ເກີດຂຶ້ນອີກບໍ່ໄດ້, ຈຶ່ງບໍ່ມີຮູບທີ່ເກີດຈາກກຳອີກຕໍ່ໄປໃນພົບຕໍ່ໄປ. ຊັ້ນພວກເຮົານີ້ນະ ຍັງມີອຸປາທານບໍ່ພວກເຮົານີ້? ກຳມະຮູບມັນກະເລີຍປາກົດນີ້ ເຫັນບໍ່? ແຕ່ຮູບນອກນີ້ເດລະ? ຮູບນອກນີ້ 10 ຢ່າງ 18 ເອົາ 20 ເອົາ 8 ມາລົບ 18 ເຫຼືອ 10. ຮູບ 10 ຢ່າງນອກນີ້ນະ ເປັນຮູບທີ່ບໍ່ໄດ້ເກີດຈາກກຳເລີຍໂດຍປະການທັງປວງ ຊື່ວ່າອະນຸປາທິນນະກະຮູບ. ອະນຸປາທິນນະກະກະຄືບໍ່ແມ່ນອຸປາທິນນະກະ ບໍ່ແມ່ນຮູບທີ່ເກີດຈາກກຳ. ກໍຮູບເກົ້າຢ່າງຄື ມະຫາພູຕະຮູບສີ່ ວັນນະ ຄັນທະ ລະສະ ໂອຊາ. ແປດຢ່າງແລກນີ້ເອີ້ນວ່າອະວິນິໂພຄະຮູບ ບວກກັບປະລິດເສດະຮູບອີກໜຶ່ງ ຍ່ອມເກີດຈາກສະມຸດຖານແມ່ທັງສີ່. ທັງສີ່ຄືຫຍັງແດ່? ກຳ ຈິດ ອຸຕຸ ອາຫານ. ມັນບໍ່ແມ່ນເກີດແຕ່ກຳໄດ້ເດ້, ເກີດຈາກຈິດກະໄດ້, ເກີດຈາກອຸຕຸກະໄດ້, ເກີດຈາກອາຫານກະໄດ້. ເມື່ອລວມກັນແລ້ວກະເອີ້ນວ່າຫຍັງ? ຮະ? 9 ບວກ ວກ 9 ເປັນ 18. ຮູບ 18 ຢ່າງເອີ້ນວ່າຮູບທີ່ເກີດຈາກກຳ. ຮູບນອກນີ້ເອີ້ນວ່າຮູບທີ່ບໍ່ເກີດຈາກກຳ. ໂດຍພາສາບາລີເພິ່ນໃຊ້ວ່າ ອຸປາທິນະກະຮູບ ແລະ ອະນຸປາທິນະກະຮູບ. ທັນເນາະ? ທັນບໍ່ແມ່ອອກ? ແມ່ອອກຕໍ່. ຕໍ່ເນາະ. ຮູປາຍະຕະນະ ແມ່ນຫຍັງອະ ຮູປາຍະຕະນະ? ອາຍະຕະນະຄືຮູບ. ແມ່ນຫຍັງຮູບອະ? ວັນນະ ຫຼື ສີ. ຊື່ວ່າສະນິທັດສະນະຮູບ. ຮູບນອກນີ້ຊື່ວ່າອະນິທັດສະນະຮູບ. ສະນິທັດສະນະກໍຄືເປັນໄປກັບການເຫັນ ຄືຖືກເຫັນ. ມີຄົນເຫັນກິ່ນບໍ່? ມີຄົນເຫັນສຽງບໍ່? ມີຄົນເຫັນລົດຊາດບໍ່? ຮະ? ຂ້ອຍເບິ່ງແລ້ວເໝັນໆ ເພິ່ນວ່າ ບາງເທື່ອ ຖືກບໍ່ແມ່ອອກນົກ? ເບິ່ງແລ້ວເໝັນນີ້ນະ ເພິ່ນໄປເບິ່ງປາແດກ ເພິ່ນວ່າເໝັນ ເພິ່ນວ່າ. ຄວາມຈິງແລ້ວບໍ່ແມ່ນເບິ່ງດົມ ແມ່ນບໍ່? ມີຄົນເຫັນປາແດກບໍ່? ບໍ່ມີໃຜເຫັນປາແດກ ເຫັນແຕ່ສີ. ແຕ່ສີນີ້ຖືກສົມມຸດວ່າປາແດກ. ປາແດກມັນເປັນສົມມຸດ ແຕ່ວ່າມັນກໍຄືສີນັ້ນແຫຼະ ສີ. ສະແດງວ່າສີຈຶ່ງຖືກເຫັນ ຖືກເຫັນ. ອັນອື່ນບໍ່ຖືກເຫັນ. ມີຜູ້ໃດເຫັນຕາບໍ່? ເຫັນຈັກຂຸປະສາດບໍ່? ບໍ່ເຫັນ. ມີຜູ້ໃດເຫັນໂສຕະປະສາດ? ບໍ່ເຫັນ. ສະນັ້ນ ຮູບຢ່າງດຽວເປັນສະນິທັດສະນະ ຮູບຢ່າງດຽວເທົ່ານັ້ນຖືກເຫັນ. ຮູບນອກນີ້ບໍ່ຖືກເຫັນ. ຢ່າບອກໄດ້ ຂ້ອຍເຫັນອາຈານແຊມ ຢ່າເວົ້າຈັກເທື່ອເດີ້. ເຫັນຫຍັງ? ເຫັນສີ. ແປວ່າສີນີ້ ສັນຖານນີ້ ຊາວໂລກສົມມຸດວ່າອາຈານແຊມ ແມ່ນບໍ່? ສົມມຸດເຫັນນີ້ ເຮົາກໍບອກ ເຫັນບໍ່ກະປ໋ອງນ້ຳ? ທຸກຄົນຈະບອກວ່າ ເຫັນ. ແຕ່ບໍ່ຖືກ. ເຫັນຕ້ອງເຫັນສີ. ແຕ່ສີນີ້ ລັກສະນະນີ້ ເຂົາເອີ້ນກັນວ່າກະຕຸກນ້ຳ ແມ່ນບໍ່? ຮູ້ທາງໃດຮູ້ວ່າກະຕຸກນ້ຳ? ຮູ້ທາງໃຈ. ເຫັນແລ້ວໄປພິຈາລະນາທາງໃຈແລ້ວວ່າ ໂອ້ ອັນນີ້ກະຕຸກນ້ຳ. ຄັນຊັ້ນບັນຍັດນີ້ນະ ບັນຍັດນີ້ຮູ້ເປັນທຳມາລົມ ບັນຍັດ ສົມມຸດນີ້ເປັນທຳມາລົມເດ້ ບໍ່ແມ່ນຮູປາລົມ. ຮູປາລົມຄືສີຢ່າງດຽວ. ເອົາ 28 ເອົາສະເພາະຮູບຢ່າງດຽວເປັນສະນິທັດສະນະ. 28 ລົບ 7 ລົບ 1 ເຫຼືອ 28 ລົບ 1 ເຫຼືອ 27. ຮູບ 27 ນອກນີ້ຈຶ່ງເປັນອະນິທັດສະນະ ບໍ່ຖືກເຫັນ ບໍ່ຖືກເຫັນ. ຜ່ານບໍ່? ອ້າວ ຜູ້ໃດບໍ່ເຂົ້າໃຈໂຕນີ້? ມີຜູ້ບໍ່ເຂົ້າໃຈບໍ່? ແມ່ອອກເຕາະ ເຫັນອາຈານບໍ່? ສະແດງວ່າເຂົ້າໃຈແລ້ວ. ໄດ້ຍິນສີອາຈານບໍ່? ໄດ້ຍິນຫຍັງ? ເນີ້ຍ ແຄ່ນີ້ແຫຼະ ອັນເຮົາຮຽນອະພິທຳນີ້ ບໍ່ໄດ້ມີຫຍັງຫຼວງຫຼາຍເດ້. ເພິ່ນຢາກຈຳແນກແຈກແຈງວ່າ ເຈົ້າຢ່າໄປຫຼົງເດີວ່າເຈົ້າເຫັນນີ້ເຫັນນັ້ນ ເຈົ້າເຫັນແຄ່ສີໃດ. ຄັນຄວາມເປັນຈິງຄືເຈົ້າເຫັນສີ ເຈົ້າບໍ່ໄດ້ເຫັນບຸກຄົນ. ເຈົ້າວ່າເຈົ້າເຫັນບຸກຄົນຕອນໃດ? ມິດສາທິດຖິຕອນນັ້ນ. ແລ້ວມັນເກີດຕະຫຼອດບໍ່? ເກີດຕະຫຼອດເລີຍ. ຂ້ອຍເຫັນຜູ້ນັ້ນນັ່ງຢູ່ບ່ອນຫັ້ນ ນອນຢູ່ບ່ອນນີ້ ເຮັດອັນນີ້ເຮັດອັນນັ້ນ ຕົວຕົນບຸກຄົນທັງນັ້ນເລີຍ. ພະໂສດາບັນຍັງມີບໍ່ແບບນີ້? ເອົ້າ ຄືຍັງເຫັນພະພຸດທະເຈົ້າຢູ່ໂສດາບັນ? ເວົ້າຕາມສົມມຸດຂອງຊາວໂລກ. ເພິ່ນເວົ້າຕາມສົມມຸດຂອງຊາວໂລກ. ເພິ່ນບໍ່ໄດ້ຍຶດຖືວ່າເປັນໂຕຕົນ ເປັນຄົນ ເປັນເຮົາ ເປັນເຂົາ ເປັນຂອງເຮົາອີ່ຫຍັງແລ້ວນະ. ແຕ່ວ່າຄັນບໍ່ໃຊ້ສົມມຸດໂລກມາໂອ້ມາລົມກັນ ຊິເຂົ້າໃຈຊະບໍ່ເນາະ? ໄປເອົາຂັນຫ້າມາໃຫ້ຂັນຫ້ານີ້ດູ ແມ່ນຫຍັງລະຂັນຫ້ານະ? ໄປອຸ້ມແມວຫັ້ນນະ ເພິ່ນວ່າ. ຮູ້ບໍ່ບາດນີ້? ໄປເອົາຂັນຫ້າມາໃຫ້ຂັນຫ້າ ແມ່ນອີ່ຫຍັງຂັນຫ້າ ຂັນຫ້າ? ມັນບໍ່ເຂົ້າໃຈ. ໄປອຸ້ມແມວມາໃຫ້ແມ່ເດີລູກ ເຂົ້າໃຈບາດນີ້? ເນາະ. ພະພຸດທະເຈົ້າຈຶ່ງສະແດງທຳບໍ່ລະຖິ້ມໂວຫານຂອງຊາວໂລກ, ຕ້ອງໃຊ້ໂວຫານຂອງຊາວໂລກທີ່ເປັນສົມມຸດເນີ້ຍ ເພື່ອເຂົ້າເຖິງວິມຸດ, ເພື່ອເຂົ້າເຖິງປະລະມັດ. ຕໍ່ບໍ່? ຕົກລົງແລ້ວ ຮູບເທົ່ານັ້ນທີ່ຖືກເຫັນ, ສີຫັ້ນນະ, ສີເທົ່ານັ້ນທີ່ຖືກເຫັນ, ຢ່າງອື່ນບໍ່ຖືກເຫັນ. ເຫັນທາດດິນບໍ່? ເຫັນທາດລົມບໍ່? ເຫັນທາດໄຟບໍ່? ເຫັນທາດສີ່ບໍ່? ອ້າວ ພະພຸດທະເຈົ້າຄືບອກວ່າ ພວກເຈົ້າຈົ່ງເຫັນທາດສີ່ຕາມຄວາມເປັນຈິງ. ໃຊ່ ເຮົາບອກວ່າເຮົາບໍ່ເຫັນທາດສີ່ ບໍ່ແມ່ນຜິດຈາກຄຳເວົ້າພະພຸດທະເຈົ້າແລ້ວບໍ່? ອໍ ພິຈາລະນາເຫັນດ້ວຍປັນຍາ ບໍ່ແມ່ນເຫັນດ້ວຍຕາ. ຕາບໍ່ມີໂອກາດເຫັນທາດສີ່ ຕາເຫັນແຕ່ສີ. ມາເບິ່ງຕໍ່ ຮູບຫ້າຢ່າງຊື່ວ່າໂຄຈະລະຄາຫິກະຮູບ ຄື ຮູບສອງຢ່າງມີຈັກຂຸເປັນຕົ້ນ ຊື່ວ່າໂຄຈະລະຄາຫິກະຮູບ ກໍໂດຍກ່ຽວກັບການຖືເອົາອາລົມທີ່ບໍ່ມາເຖິງໂຕ. ຍາຄູນູ ຄັນວ່າເອົານີ້ເຂົ້າຫາກັນໄດ້ແລ້ວ ໂຄຈະລະຄາຫິກະຮູບນີ້ ມັນເວັ້ນວັກຢູ່ ເຫັນບໍ່? ເບິ່ງກະດານເບິ່ງ. ຮັບເອົາອາລົມບໍ່ມາເຖິງໂຕ ເຮົາເວົ້າແລ້ວເມື່ອກີ້ນີ້ ເຫັນຮູບ ຮູບກໍຍັງຢູ່ພຸ້ນແຫຼະ ແມ່ນບໍ່? ຟັງສຽງ ສຽງກໍຢູ່ພຸ້ນແຫຼະ ຖືເອົາອາລົມບໍ່ມາເຖິງໂຕ. ຮູບສາມຢ່າງມີຄານະເປັນຕົ້ນ ຊື່ວ່າໂຄຈະລະຄາຫິກະຮູບ ເພາະຖືເອົາອາລົມທີ່ມາເຖິງໂຕເນາະ. ເຂົ້າໃຈບໍ່? ມາເຖິງໂຕເນາະ. ກິ່ນຕ້ອງມາເຖິງ, ລົດຊາດຕ້ອງມາເຖິງ, ຊິວຫາຕ້ອງມາເຖິງ. ຮູບນອກນີ້ຊື່ວ່າອະໂຄຈະລະຄາຫິກະ. ໝາຍເຖິງຫຍັງນີ້ ຮູບຫ້າຢ່າງນີ້ນະ? ປະສາທະຮູບນັ້ນແຫຼະເນາະ ປະສາທະຮູບ. ໂຄຈະລະຮູບກັບໂຄຈະລະຄາຫິກະຕ່າງກັນເດ້. ໂຄຈະລະຮູບແປວ່າຮູບທີ່ເປັນອາລົມພຸ້ນ. ໂຄຈະລະຄາຫິກະຄືຮູບທີ່ໄປຖືເອົາອາລົມ. ແມ່ນຜູ້ໃດເປັນຜູ້ໄປຖືເອົາອາລົມ? ອາຍະຕະນະພາຍໃນ ແມ່ນບໍ່? ແຕ່ວ່າອາຍະຕະນະພາຍໃນຫົກນີ້ນະ ເປັນຮູບໄປຫ້າ ເປັນນາມໄປໜຶ່ງ. ຈັກຂຸ ໂສຕະ ຄານະ ຊິວຫາ ກາຍະເປັນຮູບ ມະໂນເປັນນາມ. ເຮົາກໍເວົ້າເລື່ອງຫຍັງ? ເວົ້າເລື່ອງຮູບ. ສະນັ້ນ ອາຍະຕະນະພາຍໃນຫ້ານີ້ຈຶ່ງຊື່ວ່າຜູ້ຮັບເອົາອາຍະຕະນະພາຍນອກມາກະທົບນະ. ອື່ນຈາກນີ້ໄດ້ແລ້ວບັດນີ້ 28 ລົບ 25 ເຫຼືອເທົ່າໃດ? 23. 28 ລົບ 5 ເດ້ 23. ສະແດງວ່າເປັນໂຄຈະລະຄາຫິກະຫ້າ ເປັນອະໂຄຈະລະຄາຫິກະ 23. ຜ່ານບໍ່? ຜ່ານໄປແລ້ວ ຜ່ານໄປ ຫຼືຜ່ານມາແລ້ວ ຜ່ານໄປ. ຈັ່ງໃດບໍ່ມີອະ ເດ້ ຢູ່ໃສ? ຫ້າຢ່າງນີ້ເປັນໂຄຈະລະຄາຫິກະ. ຢູ່ໃສ? ເອົາ ກໍເປັນ ຍັງເປັນໂຄຈະລະຄາຫິກະຄືເກົ່າເດ້. ສອງ ຫ້າຢ່າງນັ້ນ ຕາກັບຫູນີ້ເປັນສອງ, ດັງ ລີ້ນ ກາຍເປັນສາມ, ສາມບວກສອງເປັນ ທັງຫ້ານີ້ແຫຼະເປັນໂຄຈະລະຄາຫິກະ. ຕາຮັບເອົາຮູບໂດຍບໍ່ຕ້ອງມາເຖິງໂຕ, ຫູຮັບເອົາສຽງໂດຍບໍ່ຕ້ອງມາເຖິງໂຕ, ດັງ ລີ້ນ ກາຍຮັບເອົາກິ່ນ ລົດ ສຳຜັດມາເຖິງໂຕ, ມັນຈຶ່ງຊື່ວ່າໂຄຈະລະຄາຫິກະ. ເຮົາຈຶ່ງອະທິບາຍກັນແລ້ວເມື່ອກີ້ນີ້ເນາະວ່າ ມັນມາເຖິງໂຕແດ່ ບໍ່ມາເຖິງໂຕແດ່ ແມ່ນບໍ່? ສ່ວນອີກ 23 ຢ່າງຊື່ວ່າອະໂຄຈະລະຄາຫິກະ. ຢ່າລືມຄຳວ່າຄືເດ້ ຂອງຕົງຂ້າມ ຫ້ານັ້ນແຫຼະ ຫ້າຫຍັງລະ? ຄື ຄື ຫຼືວ່າໄດ້ແກ່ຫັ້ນແຫຼະເນາະ. ອ້າວ ມາອີກບັດນີ້ ຮູບແປດຢ່າງ ຄື ວັນນະ ແປວ່າສີ, ຄັນທະ ກິ່ນ, ລະສະ ລົດຊາດ, ໂອຊາ ສານອາຫານ ແລະ ມະຫາພຸດທະຮູບສີ່ ລວມເປັນແປດ ເອີ້ນວ່າອະວິນິໂພຄະຮູບ. ຮູບນອກນີ້ຊື່ວ່າວິນິໂພຄະຮູບ. ຄຳວ່າອະວິນິໂພຄະຮູບໂຕນີ້ນະ ໝາຍເຖິງ ຮູບທີ່ເກີດບໍ່ແຍກກັນ ຕ້ອງມີກັນແນ່ນອນ. ມືເຮົາກຳລັງຈັບຫຍັງຢູ່? ຈັບບິກ ຈັບສໍ ເຮົາບອກວ່າ ຄວາມຈິງແລ້ວຈັບຫຍັງນີ້? ຈັບຮູບປະທຳ ທາດສີ່ຫັ້ນແຫຼະ. ແຕ່ວ່າມັນຕ້ອງມາຮ່ວມກັນແນ່ນອນ ແປດຢ່າງ. ມັນມີທັງສີບໍ່ນີ້? ມີກິ່ນບໍ່? ມີລົດຊາດ? ມີຫຍັງອີກ? ມີອາຫາລະຮູບ ແລະ ທາດສີ່ ແປດຢ່າງ. ຢ່າງໜ້ອຍໆຕ້ອງແປດຢ່າງ ຮູບນີ້ນະ. ດຽວເຮົາຈະໄດ້ໄປຮຽນໃນກາບຮູບ ຮູບກາບ. ຕອນນີ້ເຮົາຍັງຮຽນຢູ່ວິຢູ່ເນາະ ສະ ວິ ສະ ກະ ປະ ຍັງອີກດົນຢູ່. ເຂົ້າໃຈບໍ່? ສ່ວນຮູບນອກນີ້ນະ ເກີດແຍກກັນ ໝາຍຄວາມວ່າ ມັນບໍ່ໄດ້ເກີດພ້ອມກັນຕະຫຼອດ. ຢ່າງເຊັ່ນ ປະສາທະຮູບນີ້ ປະສາທະຮູບນີ້ມັນບໍ່ໄດ້ມີຢູ່ໃນແປດຢ່າງນີ້ໃດເນາະ, ແຕ່ວ່າເວລາມັນຈະເກີດຂຶ້ນ ມັນຕ້ອງເກີດພ້ອມກັບແປດຢ່າງນີ້ແນ່ນອນ ແລະ ຕ້ອງມີຢ່າງໜຶ່ງຮອງພື້ນມັນຄືຫຍັງ? ຊີວິດຕະຮູບ ແມ່ນບໍ່? ເພາະຊີວິດຕ້ອງເຮັດໃຫ້ມັນຕັ້ງຢູ່ໄດ້. ເມື່ອເອົາຈັກຂຸບວກກັບຊີວິດຕະຮູບເປັນເທົ່າໃດ? ສອງ ສອງບວກແປດນີ້ເປັນເທົ່າໃດ? 10. ຢ່າງໜ້ອຍມັນຈະເປັນແບບນີ້ສຳລັບພວກມັນ, ມັນຕ້ອງມີຮູບ 10 ຢ່າງນີ້ເກີດສະເໝີ. ແຕ່ວ່າ ເອົ້າ ອັນນີ້ເດທ່ານ ມັນມີບໍ່ນີ້? ມີຈັກຂຸປະສາດບໍ່? ບໍ່ມີ. ມີຊີວິດຕະຮູບບໍ່ລະ? ບໍ່ມີ. ມັນກໍເລີຍມີຕັ້ງແຕ່ແປດຢ່າງນີ້. ມັນມີໜ້ອຍກວ່ານີ້ໄດ້ບໍ່? ບໍ່ໄດ້. ມັນຕ້ອງມີແປດຢ່າງສະເໝີ ຕ່ຳສຸດ. ຄັນຊັ້ນກຸ່ມຮູບແຕ່ລະກຸ່ມນີ້ນະ ຕ້ອງມີແປດຢ່າງແນ່ນອນ. ຕ່ຳສຸດຕ້ອງມີແປດຢ່າງ, ຈະເປັນຮູບພາຍໃນ ຮູບພາຍນອກກໍຕາມເນາະ. ທັນບໍ່? ເບິ່ງຕໍ່ເດີ. ຮູບ 12 ຢ່າງຄື ປະສາທະຮູບຫ້າ ວິສະຍະຮູບເຈັດ ຊື່ວ່າໂອລາລິກະຮູບ ເພາະຄວາມທີ່ຫຍາບ. ອັນນີ້ອາຈານອະທິບາຍຄືນຊື່ໆເດ້ ເພາະວ່າເຮົາອະທິບາຍໄປແລ້ວແມ່ນບໍ່? ມັນຫຍາບຈຶ່ງຊື່ວ່າໂອລາລິກະ ເພາະມີການກະທົບກັນ. ອະທິບາຍແລ້ວ ອະທິບາຍຄືນບໍ່ນີ້? ບໍ່ອະທິບາຍຄືນແລ້ວເນາະ. ມີແຕ່ຜູ້ໃດບໍ່ຄັນນັ້ນກໍລົງ ເລື່ອນລົງມາໜ້າໃໝ່ ເປັນຄຳອະທິບາຍທາງເທິງນັ້ນ. ຮູບ 12 ຢ່າງ ມີປະສາທະຮູບກັບວິສະຍະຮູບນີ້ ເມື່ອມີການກະທົບກັນ ກໍເອີ້ນວ່າຮູບຫຍາບ, ຮູບໃກ້, ຮູບກະທົບ ເມື່ອກີ້ນີ້ແຫຼະ. ການກະທົບສາມອາການ ເມື່ອກີ້ເຮົາເວົ້າແລ້ວເນາະ. ເວົ້າຫຼືຍັງ? ເວົ້າແລ້ວ. ມີການກະທົບມາເຖິງໂຕດ້ວຍຕົວເອງ ກໍໝາຍເຖິງກາຍກະທົບກັບຫຍັງມາເຖິງດ້ວຍຕົວເອງ? ໂຜດທັບພະ. ມາເຖິງດ້ວຍໂຕເອງ ດ້ວຍອຳນາດທີ່ອາໄສ. ແມ່ນຫຍັງລະມາເຖິງດ້ວຍຕົວເອງ ດ້ວຍອຳນາດທີ່ອາໄສ? ກິ່ນກັບລົດ ມັນມາພ້ອມກັບທີ່ອາໄສຂອງມັນ ຄືມະຫາພູຕະຮູບ ມາກະທົບກັບຄານະ ແລະ ຊິວຫາ. ບໍ່ມີການຈະລົດເຖິງໂຕເລີຍ ທັງດ້ວຍຕົວເອງ ທັງດ້ວຍອຳນາດທີ່ອາໄສ ກໍຄືຮູບ ແລະ ສຽງ. ຮູບບໍ່ແລ່ນມາຕຳຕາ, ສຽງບໍ່ແລ່ນມາຕຳຫູ. ຮູບຢູ່ບ່ອນໃດມັນກໍຢູ່ບ່ອນຫັ້ນແຫຼະ, ສຽງຢູ່ບ່ອນໃດມັນກໍຢູ່ບ່ອນຫັ້ນ. ຕ່າງແຕ່ວ່າຈັກຂຸປະສາດແຜ່ໄປຮັບ, ໂສຕະປະສາດແຜ່ໄປຮັບ. ອັນນີ້ເປັນຄຳອະທິບາຍທາງເທິງເດີ. ຄັນວ່າເຮົາຍັງບໍ່ອັນນັ້ນ ກະເປີດມາເບິ່ງໜ້ານີ້ໄປອະທິບາຍໂຕນັ້ນເນາະ. ອັນຊື່ວ່າປະຕິຄະຄືການກະທົບ, ປະຕິຄະຮູບກໍຄືຮູບກະທົບ, ມີຢູ່ສາມອາການນີ້. ເພິ່ນບອກວ່າຮູບ 12 ຢ່າງນອກນີ້ແມ່ນຫຍັງລະ? ນອກເໜືອຈາກ 12 ນັ້ນແມ່ນບໍ່? ນອກເໜືອຈາກປະສາທະຮູບຫ້າ ໂຄຈະລະຮູບເຈັດ ເປັນການມີ 16 ເອີ້ນວ່າສຸຂຸມມະຮູບ ເພາະບໍ່ເປັນໂອລາລິກະ ເມື່ອທຽບກັບໂອລາລິກະນັ້ນ. ຊື່ວ່າເປັນທູເລ ຄືຮູບໄກ, ຊື່ວ່າເປັນອັບປະຕິຄະ ເພາະບໍ່ມີການກະທົບ. ຕົວນີ້ກະອະທິບາຍເມື່ອກີ້ຄືກັນ, ອະທິບາຍກາມມະຮູບ 18 ຢ່າງ, 18 ຢ່າງ ຄືເກີດຈາກກຳຢ່າງດຽວ ເກົ້າ ເກີດຈາກກຳກໍໄດ້ ສະມຸດຖານອື່ນກໍໄດ້ອີກ ເກົ້າ ຈົບຮູບວິພາກ. ປາໂທ້ ຫາຍໃຈໂລ່ງເລີຍບາງຄົນນະ ເພິ່ນວ່າເນາະ ແຜວໆ ສຽງດັງ ຮ່າ ເລີຍ ໂລ່ງໃຈ ຫຼານສາວເພິ່ນ. ຍາກບໍ່ ຮູບວິພາກ? ຍາກ. ຄັນຜູ້ໃດເຄີຍຜ່ານມາແລ້ວກໍຖືວ່າງ່າຍຂຶ້ນ ແຕ່ມາລອບໃໝ່ ເຮົາກໍຍາກງ່າຍຂຶ້ນ ຄືແມ່ພົມມະນີເພິ່ນເນາະ ເພິ່ນຮຽນວັນເສົາແມ່ນບໍ່? ແລ້ວເພິ່ນຕ້ອງມາອີກລອບໜຶ່ງ ອີກລອບຕໍ່ໄປກໍເລີ່ມຄຸ້ນລະ ເລີ່ມຄຸ້ນລະ. ຄັນໄດ້ລຳດັບມາຕັ້ງແຕ່ປະລິເສດ 2 3 4 5 ມາ ໂອ້ ເພິ່ນກໍແຮ່ງຢ້ຳແຮ່ງເວົ້າເລື້ອຍໆ ກະໄປຮຽນໃຫ້ເຂົ້າໃຈຕື່ມ. ວ່າທ່ານບໍ່ຕ້ອງທໍ້ເດີ. ໂອ້ຍ ຂ້ອຍມາຮຽນຫົກກ່ອນນີ້ແມ່ນບໍ່ນໍ? ຂ້ອຍນີ້ເຂົ້າຖືກຫ້ອງບໍ່ນໍ? ຫັ້ນນະ ເນາະ ເອີ້ນວ່າສັ່ງສົມ ສັ່ງສົມ. ເອົາ ພັກກ່ອນເນາະ ຕອນແລງປະມານ 6 ໂມງເຮົາຈັ່ງມາເລີ່ມກັນໃໝ່. ແຜ່ເມດຕາໜ້ອຍໜຶ່ງບໍ່? ແຜ່ເມດຕາໜ້ອຍໜຶ່ງເນາະ. ສັບເພ ສັດຕາ ສັດທັງຫຼາຍ ທີ່ເປັນເພື່ອນທຸກ ເກີດແກ່ເຈັບຕາຍ ດ້ວຍກັນທັງໝົດທັງສິ້ນ ອະເວລາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີເວນແກ່ກັນແລະກັນເລີຍ. ປັດຊາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ພະຍາບາດບຽດບຽນເຊິ່ງກັນແລະກັນເລີຍ. ອະນີຄາ ໂຫນຕຸ ຈົ່ງເປັນສຸກເປັນສຸກເຖີດ ຢ່າໄດ້ມີຄວາມທຸກກາຍທຸກໃຈເລີຍ. ສຸຂີ ອັດຕານັງ ປະລິຫາຣັນຕຸ ຈົ່ງມີຄວາມສຸກກາຍສຸກໃຈ ຮັກສາຕົນໃຫ້ພົ້ນຈາກທຸກໄພທັງສິ້ນເທີນ. ຂ້າພະເຈົ້າຂໍຕັ້ງຈິດອຸທິດຜົນ ແຜ່ໄປໃຫ້ໄພສານ ເຖິງບິດາມານດາຄູອາຈານ ທັງວົງວານຍາດມິດສະໜິດກັນ ທັງຄົນເຄີຍຮ່ວມງານການທັງຫຼາຍ ມີສ່ວນໄດ້ໃນກຸສົນຜົນພອງນັ້ນ ທັງເຫຼົ່າຊົນຜູ້ຜູກເວນ ແລະ ເທວັນ ໃຫ້ທຸກທ່ານໄດ້ກຸສົນຜົນນັ້ນເທີນ. ກາບລາພະລັດຕະນະໄຕ. ອະລະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ໄມຕຣີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວິດ